Kritana Bhagavati. Robert 5 minit. Robert. Protective University. Yes. Iparano nam Gosai College rote ke Gosai College rote aguahi namai Bible te duka वचन पढ़िए Gosai College rote ke सामे की अरे 66 मुले एक ते नामो 7 पढ़लमाट पढ़िए आदि की बाद लोग गोसाई कॉलेज रोते के। एड़ो एन पढ़िए ओ केकनो डोकु गोटेरी गोसानी लेकेर aku karle burka adiki नामी बिडी पंतेनो बलहा अदिन सिंहानेतले पोलेत्रा गोसाई आवडा निंकी काजे इंद्रबाने एलेस्कोरो निंकी बेडो बड़े निंगराडे निंग कोलोरिक बारे कयकलो डोकुर गोटेरी निंगले अड्डु अड्डुट्रे अंते निंगेन बलगे आबे निंकी नामी बलगे बारा गोसामी की कुदुब काजे टुंडोबा आ मालेरी माजी कुदिर आव आव काजे एलिस कोरो आव समुद्रेन कायक कयकल लेहात्रिया नमकी बेडवोर नदी उल्टेन कैलेत कटिया आनो नाम आले नकोकार के आ तंकी बड़े जुगेक राजधानी अधिकी कन्नु परितुकारी टुंडी उमड़ारू दलियारो मादे ఇది గోసలికి సభ. तबे इने राम गोसाई ई वचन पावे गोसाई पकड़े तो तेके इंद्री इवानो छठवा वचन इंद्रे कृत पेकोडी आ समुद्रेन कायक कायक लेहात्रिया नमकी बेगो नदी उल्टेन एडन कटिया आनो नाम अदिनो अपोकार के इकपारा मूसा नबी इस्राएल जाति मलेरीन मिस्र देशिते अफ्रीके ಹೊಂದ್ರಿಗೆ ಅಪಾರ ಆ ಸಮುದ್ರ ಕಟೋತಿ ಮೇಜ ಅಪಾರ ಗಡೈ ಜಮರಾಜ ಕಾನ್ಗುಟ್ಟೆ ಆ ಸಮುದ್ರೇನು ಹೈಸು ಇದ್ರ ಸಮುದ್ರ ಬೆತ್ತ ದಾಟಿ ವಾಹನ ಕಟ್ಟೋತಿ ಲೇಚ್ಕಿ ಅಂಡ್ ಆನ್ ತಾನ್ ಪೇರಿಯ ಹಾಪಲ್ ತಿನ್ನಂ ಕೀದಿಯ ಅಂತೆ ಆ ಗುಟ್ಟೆ ಸಮುದ್ರ ಗುಟ್ಟೆ ಕಾಯಕ್ಕೆ ಹಾರ್ಯ ಅಪಾರ ಸಮುದ್ರಕ್ಕೆ ಮತ್ತೆ ಬೀಚೆ ಮಲೆ ಕಟ್ಟೆ ಬಚ್ಚ ಇನ್ನೊಂದು ಆಚುವೆ गोसनिकी बड़िए गोसनिकी चेमुदे अनो मोटु एवमेट काजे कुदु गोसनी इने नमकी बीचे न हो एवमेट काजे कुदिया गोसनी इने मोट मोटो जवाले ओवा ಸಮಸ್ಯೆ ಬಚ್ಚ ತಾನ್ಗುಟ್ಟೆ ಆಚುವೆ ಸಮಸ್ಯೆ ಅಂತೆ ಆಚುವೆ ಒಬ್ಬ ಇನೆ ಕಟ್ಟಕ್ಕೆ ಅಂದ್ರಿಯ ಇನ್ನೆ ಗೋಸನೆ ಅಬಿ ಚಂದೆ ಇನ್ನೋರ ಮಾಟ್ ನಮೆ ನೊಕ್ತ ಡೋಕಿ इंद्री जब कोरोना की बीमारी बेच्चा लापारा गड़ी माने रेलिचिया देश देसिनो केचा इटनो केचा आटनो केचा रानले ಗಣೇಶ ಸಭಾಮೇಂದ್ರಿಯ ಅಂತೆ ಅದೇ ಎಲಿಚ್ಕೋರು ದಿನೇ ಮೆಂಜ ಗಣೇಶ ಮನೆ ರುಕಿಯ ಅಂತೆ ಇನ್ನೆ ಕೈಯೆತ್ಕೊಂಡು ಹೇಳಕ್ಕೆ ಅಂದೆ ಗಣೇಶ ಮನೆ ಎಲಿಚೆತ್ತಿ ರುಕಿಯ ತಾನ್ಗೊಟ್ಟೆ ಗೊತ್ತನಿ ನಮೇ ನಿಪಾನು ಅನ್ನ ಕಮಾಟ್ ಆಚುವೆ ಬಿಮಾರಿ ಆಚುವೆ ಜವಾಲಂತೆ ಆಚುವೆ ಸಮಸ್ಯೆ ಅಂತೆ ಕಾಟಿ ಅನ್ನ ಕಮಾಟ್ ನಮೇನ ಉತ್ತರಿ तबे ಈ ಬಾಚಾರೆ ಗ गोसनी पावे आलेज के नाम आदि उगडारले పొగలే తినని ఉగుడాలే బొరక తినని అది బలవ తినని. Lega nam i parano nam nam ki uki tadi legan te nam nam kane minute nikut ke ante go kane go te ke. Sumbrare goteti namki toro kulke gosani sinare terus mileni namki gosani bolgoti mileni nam namle chi gosani indrindre olet kale kudiare nugrarle nam gosani pole dosi lega nami parano gosani pole de kulele kubertani gosana ba e parano gosani goteti de ki malle gosana ba ಏನೋ ಜವಾನೆ ಏನೋ ಸಮಸ್ಯೆ ಐದಾರಿ ಬಸೇರಿ 2020 ಏಳು ಪ್ರಾಣಿ ಏಳು ಗಂಟೆ ಹತ್ತಿ ಅದಕ್ಕೆ ಕುಡಿಯಲಿ ಗೋಸನಬ ಈ ಸಮಸ್ಯೆ ಗುಲೇಲಿ ಗೋಸನಬ हजारों हजार मले गुस्सा दिनते कुंदिने ಈ ದಿನತೆ ಟೇಸ್ಲೆ ಚಪ್ಪಕ್ಕೆ ಆಂದೋಲನ ಏನೋ ಮನೆ ಗುಸ್ಸೆ ಬದಲಾಗಿಯ ಏನೋ ಮನೆ ಜಮಲ ಬಾಲಿಗುಟ್ಟೆ ಗುಸ್ಸೆ ಪಡಿ ಇನ್ನ ಮಾಟಿ ಮೇಲೆ ಗುಲೇಲಿ ಗುಸ್ಸೆ ये पोलित्री प्रभु यीशु मसीह inye गुस्से बन ये पोलित्री ಈ ದಿನ ಮೇನ್ ಗುಸ್ಸೆ ಏಳು ಸಮಾಯ ಕಟ್ಕೆ ಏಳು ಪಹರ ಕಟ್ಕೆ ಏಳು ಗಂಡಿ ಕಟ್ಕೆ ಏಳು ಪ್ರಾಣಿ ಕಟ್ಕೆ ಅಲ್ಲಿ पोलित्री गुस्से निबा प्रभु यीशु मसीह ning chang je te mung je do kim gose abe no male ye khay khanu प्रभु यीशु मसीह ba inne me gose aba emi ki uje no hongro ki ne ja ko tani gote gose aba ning ki chang je te me no बड़ा करके उजे दिन ale chini gaderu nankin politri gose aba ning ki chang pade te ko ఈ పొగలే దునియా బాచత ప్రభు यीशु मसीह अंदर पोगले ना लेके तो के नम नम के पेंका बुला रहे गोसानी की बहानो गोसानी की अनुसारी आणि गोटे गोसानी की गोसानी बहानो नाम का बुला रहे लेगा नाम के पेंका बुला रहे। प्रभु यीशु मसीह निवानो कबलारे एम के एल पेल प्रभु एम गोसे आबा निंटेट नो सो करे प्रभु नि कबलारे गोसे आबा प्रभु नि माफ ना प्रभु यीशु मसीह नीम से एम के एल पेल एम के पापे माफ ना प्रभु निंके पाप कैसे ते मिन सपा। दिलेली गोठ यीशु मसीह ई कबूलारे प्रभु यीशु मसीह के नाम नुदरे में नंदे ನಮ್ಮಿಂದಕ್ಕೆ ತೊಕ್ಕೇತ್ ಗೊಸೆ ಅಬ್ಬ ನಮೇನ್ ನಮ್ಕಿ ಸುಮ್ರಾರೆ ನಮ್ಕಿ ಕೋಲಿತ್ರೇನ್ ಬಾ ಕಬುಲಾರೆ ಮೆಂಜಾ आलेच की नाम गोसन बान के कों गाड़ी नने लेगा नामी परान गोसन गाड़ी नने। हालेलुया। प्रभु यीशु सवाल हालेलुया। दुलेली गोसनी प्रभु यीशु सवाल इनी सनी गोसनी पाक गोसनी प्राण गोसनी प्रभु यीशु मसीह एमगे गाड़ी नने गोसनी निकी तेरू पिंजाडे मले के गोसनी बा मले के उजनी गोसनी प्रभु यीशु मसीह इन्हें प्रभु यीशु सभा नीले में प्रभु यीशु मसीह बेनोद गोसनी बा नीचे मले दोतिया गाड़े उनेत्री प्रभु यीशु सभा नी नेमिकी सुत्रारे मेले केमकी कबुलारे मेले केमकी कोलेत्रे मेले के अलेचनी गाड़े नानी गोसनी ನೀನ್ ಗೊಸ್ಸಬ್ಬ ಏ ಪ್ರಭು ಏನೊಂದು ಮೂರ್ತಿ ಬನಾತ್ರಕ್ಕೆ ಆವೇರಿ ಪಹಾನೋ ಆದಿ ಪಹಾನೋ ಏನೋ ಪಾಡ್ನು ಹೋ ಏನೋ ಬಾಜಾ ಪಿಣತ್ರನು ಹೋ ಅದು ಮೆನ್ನೋಲ ಗೊಸ್ಸೆಯಪ್ಪ. ಆ ಮೂರ್ತಿಗ ಜಡ್ಡಿ ಆ ಮೂರ್ತಿಗ ಬುಬ್ಬಿ ಗೊಸ್ಸೆಯಪ್ಪ ಕಾಲಿಗುಟ್ಟೆ ಗೊಸ್ಸೆನಿ ಪ್ರಭು ಯೇಸು ಸಭ ನೀನ್ ಗೊಸ್ಸೆಯಪ್ಪ ನಿಂಗೆ ನಾನು ತೆಂಗಾಯಿ ಕೊರಚಿ ಮತ್ತೆ ಮೆಂಜೆಕಿ ಅಲೆಚಿ ಈ ಗಾಡೆ ಈ ಗಾಡೆಗಳು ದುನಿಯಾ ಬಾಚದ ಪ್ರಭು ಯೇಸು ಅಂದ್ರೆ ನಂಬೆ. Kebenaran camen paret ante Gosani pawan Gosani ki saban mein hote हैं। Sita don camen camen. Kang ita pa special chairman mene pare tante na saban meno tekir. Nami parano nama saban mene tagwa i namnadino baya baca tebe i baya se name 2003 ente makarin cala terdoki namki malto maleri madino i baya barce gadi kukur jukur meni ante gadi i baya pawete ninja gadi baya banatria makparante dikatroti ada makerane ke गिरजा चलात्रने मेडोले किरंते गड़ी पादरी नोरका अंते अदो गड़ी इंद्र इंद्र no training no डोकने तेबे ई मकपरा सिकात्र बेला से आ मकर सिकार किरंते आ मकरी मूल कुट्टी बनारने गड़ी केरो केरी नो एकने ई बया नम्मल मदिनो बरचा अनेके डोकिया तानी गोटे ही अदो अनेके कलकत्ता में पर्च डोकने अनेके उंगरे atau nambal maji di barai kudoti tebe i baya lajki nama tattoo pint ke tapo getre Haleluya. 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 Nam gosai saban menut ekit ikopara nam sumrare gosai saban menentagudu gosai nam guni karna koncha ba ಈ ಕಯಕಲೆ ಮೆರಗನ್ ಮೇಂಜಿಯಾದ ಆ ಗೋಸಾಯಿ ಗೊಟ್ಟು ಬಡಿತಾನಿ ಆ ಗೋಸಾಯಿ ಉಬುಜೋ ಗೋಸಾಯಿ ಉಜಿನಿ ಗೋಸಾಯಿ ಮಲ್ಗುನಿ ಕಾವರ್ ಪಾಡಿ ಏಕಿನಾನಿ ತಂಕಿ ಸಬಾತ್ ಈ ಬೈಬಲ್ ಸಬಾತ್ ಕಯಕುಲು ಯಜ್ಞಾನಿ ಜರ್ಮರಿಯ ಅಲ್ಲಿಗೆ ಬಂದನು ಗುರುಪೆ ಕೊಡಿ ಅಂತೆ ಓಡೆನು ಇಂದ್ರು ಮೆನೆನಿ ಮಲರ್ಕಿ ಉಜ್ಜೆ ಇಂದ್ರು ಮೆನನಿ ಈ ಕಯಕಲೆ ಕೇಂದ್ರ ಮೆನನಿ ಅದಕ್ಕೆ ಬಂದೇನು ಕೃಪೆ ಕೊಡಿ ವಿಜ್ಞಾನಿ ಇದನ್ ತುಂಡಿಗೆ ಗಣೆ ಸಿಕ್ಕಾರ್ನೆ ಅಂದ್ರೆ ಅವ್ರನ್ನೇ ಇದನ್ನು ಕೃಪೆ ಉಗ್ಗುಜ್ಜೋ ಸಭಾ ದಾಂಗ್ಲ ಅವ್ರನ್ನ ಉಗ್ಗುಜ್ಜೋ ಸಭಾ. ಈ ಬೈಬಲ್ ಸಭಾ ಸಭಾ ಹೇಳು ನನಗೆ ಇದನ್ನ ಏನಿದೆ ಬಾಳನ್ ನಾವು ಕನ್ನಡ ಸುಂದರ ನಾವು ಈ ಸಬ್ಬಾನ್ ಏಳು ಮೆಂಡ್ಲೆ ತಡಿ ನಮ್ಗೆ ಹುಬ್ಳಿನ ಹೊರೆಯುತ್ತೆ ಬಾ ಗಡಿ ಚಿಂತ ಬೇಹೇನಿ ಅಂತೆ ಅಡ್ಡಾಕಿ ಬಬ್ನ ಬೇಹೇನಿ ಅಂತೆ ಅನ್ನು ವಯಸ್ಸು ನಿಂದ್ರಮಿಂಜಾಕೋ ಹೋಯು ಎಕ್ಕಡಾನಿಕೋ ಆಂಡ್ಲೆ ಹುಬ್ಳಿನು ಸೋಚೆ ಬರೇನಿ ಅಡ್ಡ ಮುಚ್ಕೆನ್ಕೋ ಮುಚ್ಲಕೆನ್ಕೋ ಅಂತೆ ಇಂದ್ರಮಿಂಡಿಕೋ ಆಂಡ್ಲೆ ಬಬ್ನ ಬೇಹೇನಿ ಜುಕ್ಕ ಬಾರ ಬಾ ಆ ಗೊತ್ತು ಸೋಚೆ ನಾನು ತಿಂತ್ರೆ ನಮ್ಗೆ ಬಬ್ನ ನಮ್ಗೆ ಹುಬ್ಳಿನ ಎಂದ್ರೆಂದ್ರೆ ಉಜ್ಜೆ ನಮ್ಗೆ ಹುಬ್ಳಿಗೆ ದುಃಖ ಜಿಕ ಪಾರೊಂದು ಎದುರುಕುದೆ ತಿಪ್ಚಿಕೆ ಬೈತ್ರೆ ಅಂತೆ ಅನ್ನಕ್ಕೆ ಕೋಲೆ ಎದುರು ಕೋಲೆ ಹುಬ್ಳಿನ ಕೋಲೆ లేక కన్నం ఉంటుంది పారొందు. దుల్లలి బా ఎంకుని నేను కావాలనుక నీకు సడిన్ మెనతి ఏమి సగాబయ్యా ఏమి బడ్స్కే మా నీకి చెందలే నీకి చంగజే గా అదాని బలో కుసాయి నీకి సబాన్ మెనతి ఏమి సగాబయ్యా ఎంకి ఉగ్లి కోలా ప్రభు ఇది నేనే ప్రభు వీడియోను టున్నేకో ಇನ್ನು ಒಕ್ಕೆ ಮೆಂಜಿಕೆರೆ ಒಕ್ಕನೆ ಬೇರ್ಗುಣಿ ನೀನು ಅವ್ರನ್ನ ప్రభు నీకు పాప ಸುಂಬ್ರಾರಿ ప్రభు ಯೇಸು ಮಸಿకి ನಾಮೇನು ತಯಾರಿ చామే 90 అంటే 15 पडला నేను ఒత్తరికి రావే పడేది పడలే ఏం భయం కేవ్ జారి అంటే ఆ మోటార్ సడి పడలా నమ్మే పడిచికే వెళ్తాడు అంటే ఎక్కిక్కు పడలా నేను ఎవడి నా నమ్మే పడిచికే వెళ్తాడు చామే 90 ఇస్రాయల్ జాతి మిస్ర్ దేశినో దోకియా అంతే అన్ను గులామీ మంచిగా డోకియా అవేర్ ఎకియార్ అదిను యూసుఫే డోకియా ఆతో ముఖ్యమంత్రి చోరు డోకియా అలాగే ఆయనకి అడ్డమల బర్జర్ ఆధ్వర్యంతో రాజా పీరోన్ రాజాతో ఏడు బర్రా అందులో కైకల చిచ్చా డోక్తే డోక్తే ఇవర్ బడా రకియా 12 తోకర్ ఇవర్ బడా రకియా మోటో ಜಾತಿ ಬಣವಿಯ ಇದಿಂಟುಂಡಿಗೆ ರಾಜ ಎಲ್ಚ್ಕೆ ಅವರಿನ ಎದುರು ಕುದತ್ತು ಜಜ್ಜಿಯ ಸತತ್ರೋಟಿ ಜಜ್ಜಿಯ ಕಾಜನ್ ಚಿಚ್ಚ ಅವರಿನ ದುಕ್ರೆ ತಿರಿಯ ಅಂತೆ ಆಟಿಂತೆ ಅವರ ಎದುರು ಕುದಿಯ ಅಂತೆ ಗೋಸಾಂಕಿ ಜಗಜೆ ಮೂಸ ಅಗುವೇತ್ರಲೆ ಅವರಿನ ಎದುರು ಕಾನಾನ್ ದೇಶಕ್ಕೆ ಬಂದ್ರಿಯ ಪಡಿಯಾನಿಗೆ ಓಕೆ ಪಡಿಯ ಗಡಿ ಪಡಿಯ ना मैंने चामे की 90 की 15 पढ़ला एमेन दुक्रेत्र की अनोन अमार अंते एम काकलिन टुंडकेम अनोन बचेरी अमार एमेन अपोकेत्रा। ఏం కాక్లార్కే అదొకే एमेन दुक्रेत्र की अनोन दिनी अमार ఏమేం దుక్రెత్రికి అనోన్ దిని అమాట్ अंते एम काकलिन टुंडकेम अनोन ఏం కాక్లి టుండుకేన్ అనోన్ बचेरी अमाट एमेन अपोकेत्रा। ఏం కాక్లి టుండుకేం అనోన్ బచ్చేరి అమాట్ ఏమేం अपोकेत्रा। అపోకేత్ర ఎనోన్ ఏం దుక్రార్కే అనోన్ ఏమేం ఎదురుకుదా అపోకేత్ర ఏం తో దుక్రార్కే ఏం తో ఒలగాకుత్కే ఏం బబునార్కే జవలని డొక్కే తాని కొట్టే ಅದಕ್ಕೆ ఏమే ಅನ್ನಕ್ಕೆ ಎದುರುకుదా ಅಪೋಕೇತ್ರ ಮತಲಬ್ ಅದಕ್ಕೆ ಬದಲ ಬಾ ಮತಲಬ್ ಏನೊಂದು ಮೆಂಜ ಅದಕ್ಕೆ ಏನೊಂದು ಬರಾಬರ್ ನನ್ನ ಆಂಡ್ಲೆ ಏನೊಂದು ದುಕ್ರಾರ್ಗೆ ಮನೊಂದು ಆಮೇಲೆ ಅಪೋಕೇತ್ರಗೆ ಎದುರುಕುದಾ ಬರಾಬರ್ ನನ್ನ ಆಂಡ್ಲೆ ಮೂಸ ಸುಮ್ರಾರಿ ಈ ಮೂಸ ನಬಿ तो ಸುಮ್ರಾರಿ ಈ ಚಾಮನ್ ಕುರ್ಕಿಯ ಅಥವಾ ಮೂಸ ಕುರ್ಕಿಯ ಏನು ಇಸ್ರೇಲ್ ಜಾತಿ ಮಗ ನಗುವೆತ್ರಿಯ ಆ ಕುರ್ಕಿಯ ಈ ದಂಕಿ ದಂಗಡಿಯ ಪರನ ಕುರ್ಕೊಲ್ಲ ಹೇಳು ಅಂತೆ ಈ ಆಬೇರಿನ ಅಗ್ಬೇತ್ರಿ ಆ ಪರನ ಕುರ್ಕೊಲ್ಲ ತಾನ್ ಕೇಯುತಿ ಬೀರೆ ಓಡೆ ದುರ್ಕೆಯ ತಂಗಿ ಉಜೆನು ಅಂತೆ ತಾಂತೋ ಈ ಕೈಗಳಂತೆ ಏಕೋತಿ ಸಪಡಾರಿ ಆ ಪರನು ಸೆ. Israel ಜಾತಿ ಮನೆಯಲ್ಲಿ ಎಲ್ಲೊಂದು ತುಕ್ರಾರಿ ಅನ್ಕೋ ಅದಕ್ಕೆ ಬದಲಾವಣೆ ಒಪ್ಪಕೇತ್ರ ಸುಮ್ರಾರಿ. ಗೋಸಾಯಿ ನಮ್ಗೆ ಕಣ್ಣಮ್ಮೆ ಎಣ್ಣೊಂದು ಪ್ರಾರ್ಥನೆ ಎಂದ್ರು అది ಜಮಾತ್ರಲೆ ಅಂತೆ ಅದಕ್ಕೆ ಬರಾಬರ್ ನಮ್ಮೆ ನಾಸಿಕ್ ನಮ್ಗೆ. ಹಲ್ಲೆಲೂಯಾ. ಕಣ್ಣಮ್ಮೆ ಎತ್ತಿ ಕಣ್ಣಮ್ಮು ಚೀಚು ಗೋಸಾಯಿ ಇಸಾಬೆ ಈ ಗೋಸಾಯಿ ನೀನ್ ಜವಳಾರ್ಕಿಕೋ ಜವಳಾರ್ಕಿಕೋ ನಿಂಕಿ ಕಲ್ತಿ ಮೆನ್ಲ ಕನಿ ಕೊಟ್ಟೆ ನೀನ್ ಜವಳಾರ್ಕೆ ನಿಂಕಿ ಕಲ್ತಿ ಮೆನ್ಲ ಅಂತೆ ಕೊಟ್ಟೆ ನೀನ್ ಜವಳಾರ್ಕಿ ಆ ದುಃಖಕ್ಕೆ ಬರಾಬರ್ ನಿಂಗೆ ನಪ್ಪಕ್ಕೆ ಗೋಸಾಯಿ. ಹಲ್ಲೆಲೂಯಾ, ಹಲ್ಲೆಲೂಯಾ. ಅದು ಹಿಂದಕ್ಕೆ ಅದಕ್ಕೆ ಬಿಚ್ಚಿರಲಿಲ್ಲ. ನಿಜವಾಗ್ಲೂ ದುಃಖಕ್ಕೆ ಪಾವ ಕಟ್ಕೆ ಏಕಿ ತಪ್ಪರನು ನಾಮ್ ದುಕ್ರಾರ್ಕೆ ಡೋಕಿ ಬಾ ಜವಲಾರ್ಕೆ ಡೋಕಿ ಇಕ್ಕಿ ಕುಪ್ಪಾರ ನಮ್ಮ ಮಲೇರಿ ತುಂಡ ಬೇದುಲ್ಲ ಕಾವ್ರನಕ್ಕೆ ಬೇದುಲ್ಲ ಮಲೇರಿ ಗುಣಿ ಮಲ್ಗುಣಿ ಒಕ್ಕೆ ಕಾವ್ರನಕ್ಕೆ ಬೇದುಲ್ಲ ಅಡ್ಡನ್ನು ಬಲಿ ಮುಚ್ಚಿಕೆ ಒಲೋನೆ ನೇಗುಟ್ಟೆ ನಮ್ ದುಲಲಿ ನಮ್ ಡೊಕ್ಕೆ ಅಬೆ ಈ ಬ್ಯಾಗ್ಲಂದೆ ಮಲ ಅಂತೆ ಅಬೆ ರೆಕ್ಕಿ ಅಂತಾನು ದುಕ್ಕೆ ಬೇಯಿಲ್ಲ ಮಲ ಬೇಯಿ ಅಂತೆ ಅದು ಬರ ಅಂತೆ ಎದುರುಗುಂಟೆ ಪೈಸೆ ಮಲ್ಲ ಅಂತೆ ಎದುರುಗುಂಟೆ ಅಳಲೆ ಮಲ್ಲ ಅಂತೆ ಮಕ್ಕರಲ್ಲೋನೆ ಜಾಗು ಮಲ್ಲ ಅಪ್ಪರನು ದುಕ್ಕೆ ಬೇಯಿ ಅಪ್ಪರನು ನಮ್ದು ಗಡಿ ದುಃಖರಾಗ್ಲೆ ಅಂತೆ ಆಟನು ಒಳ್ಳಗೆ ದುಃಖರಾಗ್ಲೆ ಡೊಕ್ಕೆ ಆ ಪರನು ಗೋಸಾಯಿ ನಮ್ ಬೆದ್ಲೆ ಗೋಸಾಯಿ ನಮ್ ಪತ್ಯಾರ್ಲೆ ಡೋಕಿತಾನು ಗುಜ್ಜೋಹಿ ಗೋಸಾಯಿ ಅಪ್ಪ ನಮ್ಮ ಎದುರುಗುದೇನಿ ಆ ಸಿಕ್ನಲ್ಲಿ ಮರ್ಕುಸೆಕ್ಕಿ ಪಾಂಚ್ ಮುಲಿ చేపడల ನಾವು ಪತ್ಯಾರ್ನು ಸೆ ಗೋಸಾಯಿ ಕಾಜಿ ಕುದತಿ ಪಾರಿ ಪತ್ಯಾರ ಬಲ ఎందుకుంటే మేనని ಈ ಮೂಸ ಇಂದಕ್ಕೆ ಅಪ್ಪಕೇತ್ರ ಅಂದ್ರೆ ಗೋಸಾಯಿ ಮಾವನ್ ಸುಮ್ರಾರಿಯ ಅದಕ್ಕೆ ಮತಲಬ್ ಎಂದ್ರು ಪತ್ತಿಯರಿ ಅಮ್ಮ ಏನ್ ದುಕ್ರಾರ್ಕೆ ಕಾಕಲಾರ್ಕೆ ಅದಕ್ಕೆ ಬರಾಬರ್ ಮೇಲೆ ಆಸಿಕ್ನೆಲ್ಲ ಅಂದ್ರೆ ಸುಮ್ರಾರಿ ಎಕ್ಕ ನಬ್ಬೆ ಚಾಮೆ ನಬ್ಬೆ ಪಂದ್ರನು ಸುಮ್ರಾರಿ ಅದೇನು ಆ ಪತ್ತಿಯರಿ ಅನಿಸಿ ಸುಮ್ರಾರಿ ಬಾ ಪತ್ತಿಯರಲ್ಲ ತನ್ನದು ಸುಮ್ರಾರೆ ನಿಮ್ ಗೋಸಾಯಿ ಪತ್ತಿಯರ್ ಅನಿಸೆ ವರ್ಷಕ್ಕೆ ಬಾ ಪತ್ತಿಯರ ನಿನ್ನ ಕೊರ್ಲೆ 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 ಕೋರ್ಸ್ಗೆ ಗೋಸಾಯಿ ಪತ್ತಿಯಾರ್ಲೆ ಅವ ಪತ್ತಿಯಾರೆ ಸಮೂಲೆ ಪಡೆಯದು ನೆನೆ પાંચ મૂલી છે પડેલા মেনে ಆ ಇಸುರ್ ಗೆತ್ತೇತೆ ಟುಂಡ್ಕೆ ಬೋಂಗೆಕಿಯ ಅಂತೆ ಆಯಿ ಅಗ್ದು ಕಡ್ಡುಟ್ರಿಯ. अच्छा ठीक है ಆ ಪಡಲ ಮಲ್ಲ मतलब ಯೇಸು ಮಸಿ ಎನ್ನೊಂದು ಸಹಾರಕ್ಕೆ ಕಿಯ ತಾನು ಪದರಿ ಆಟಿ ಆಟಿನು ಮಲರಾಯಿ ಹಿಂಜ್ರಲ್ಲ అని ಆ ಮೋಟ್ ಮೋಟ ಯಾವಾಗಲೇ ಕಾಜನ್ ಅನ್ನು ಕುದತಿ ಪಾರಿಯುಲ್ಲ ಮಲೆ ರಿಂಜಿರ್ನು ಸೆ ಅಪ್ಪಗಾರಿಗೆ ರಿಂಜಿರ್ನು ಸೆ అని ఎందుకుంటే ಯಾವಾಗಲೇ ಕಾಜನ್ ಕುದಲೆ తను కొట్టి ఆమె పత్తి అని ఇంజిర్ల ಆ ಈ तो ಹಾಗೆ ಈ तो ಕಾಟ್ ಮೇಸ್ತ್ರಿಗೆ ತಂಗಾದೆ ಆ ಈ तो ನಮ್ತ ಇನ್ನಿ ಪದರಿಯ ಈ ಮಕ್ಕ ಇಂದ್ರ ತೆಂಗ ಇನ್ನಿ ಪದರಿಯ ಈ ಮಕ್ಕ ಇಂದ್ರ ತೆಂಗ ಈ ಇಂದ್ರ ಯಾವಾಗಲೇ ಕಾಜನ್ ಕುದೆ ಆನ್ಕೆ ಪತ್ತಿಯರ ಬೆಲ್ಲ ಬೇರಿ आणि इंद्र म्हणजे ಅನ್ನು ಈಸು ಮಸಿ ಬೆಡ್ ಎವ್ಲೆಟ್ ಕಾಜಿನ್ ಕುದೋತಿ ಓಲಾ ಅನ್ಲೆ ಬೈಬಲ್ ಕೊಡಿ. ठीक है तभी हम पत्थर से ऐसा जपरो ಅಂತೆ ಪತ್ರ ಸೆ ಹೋ ಯೀಸು ಮಸಿ ಇನ್ನೊಂದು ತಯಾರ ಇಂದ್ರ ಏನು ಗೊಸಾಯಿ ಲಗ್ಗಿ ಏನು ಕಾಕ್ಲಾರಿ ಗೊಸಾಯಿ ಲಗ್ಗಿ ಏನು ಇಂಕಿ ಕಾಜಿನ ಅಂಬಿಕೆ ಪರಿಸ್ಕೆ ಏನು ಇಂದ್ರ ಕಾಕೆ ಆಂಗ್ಲೆ ಪತ್ರ ಸೆ ಹೇಗೆ ಅದನ್ನು అది ನಮ್ಮ ಮತ್ತಿకి 19 ಮೂಲಿ 27 ಪಡ್ಲಾನು ನಮ್ ತುಂಡಿದ್ದು ಮತ್ತಿకి 19 ಮೂಲಿ 27 ಪಡ್ಲಾನು ನಮ್ ತುಂಡಿದ್ದು ಅದೇನು ಪತ್ರ ಸೆ ಗೋಸಾಯಿ ಕಾಜಲಕ್ಕೆ ರುಕ ಪತ್ರ ಸೆ ಗೋಸಾಯಿ ಕಾಜಲಕ್ಕೆ ರುಕ ರುಕ ಅಂತೆ ಕಾಜಿ ನಂಬಿ ಆ ಬೇರೆ ಮೀನ್ ಬೋಂಡಿ ಮಂಜ ಮೀನ್ ಪಿಟ್ಟರ್ ಮಂಜ ಅಂತೆ ಆ ಮೀನ್ ಬೋಂಡಿ ತೋ ಕಾಜಿ ನಂಬಿಕೆ ಅನಗೆ ತೋ ಗೋಸಾಯಿ ಯೀಸು ಮಸಿ ಗುಣಿ ಸಂಗಲ್ ಕುರಾರಿ ಏನ ಜನ ಯೀಸು ಮಸಿ ಸಂಗಲ್ ಕುರಾರಿ ಏನ ಚಲ 12 ಜನ 12 ಜನ ಚಲಾರ್ ಮಂಜಾರ್ ಅಂತೆ ಕೊಟ್ಟೆ ಗಾಡರ್ 100. 150 આંડલે ગાડે મલર પુરારિયા અત્યારે એડો છેલા રણકો તો ಈ 12 ಜನ ತನಗೆ ಗೊಟ್ಟ ಅದ್ದು ಗಾಡೆ ಪೇಳ್ ಬಾಯಿ ಬರು ಪುರಾರಿಯಾ ಯೇಸು ಮಸೀಹ ಸಂಘ ತಮೆ ಪಡಿಯ ಅಂತ ಮೇಲೆ. मत्ती की 27 पडला कृपे कोडील आणि पत्रासे आवडिया. ಪತ್ರಸೆ ಅವಡಿಯಾ. टुंडा एम गोट्टेनी. ತುಂಡ ಏನ್ ಗೊಟ್ಟೇನಿ. अंबके मंते. ಅಂಬಿಕೆ ಮಂತೆ. निंग कोके नेडके. ನಿನ್ ಕೋಕೆ ನೇಡ್ಕೆ. ए मिली लगतके. ಏನ್ ಇದಿಲಚ್ಕೆ. इंद्रे काके. ಇದಿಲಚ್ಕೆ ಇಂದ್ರ ಹಾಕೆ ಪತ್ರಸೆ ಮಂಜೇರಿ ಏನ್ ತೋ ಗೊಟ್ಟೇನಿ ಅಂಬಿಕೆ ನಿನ್ ಕೋಕೆ ಹೇಳಿ ಇಂದ್ರ ಹಾಕೆ. ಈ ಭಯಬೆರ್ತು ಗೋಸೈನ್ ಪತಿಯಾರಿಕೆರಂತೆ ಅಡ್ಡ ತೋರಿ ನಂಬಿಕೆ ಬರ್ಚಾರ ಇನ್ನಿಡೋಕ್ನೆ ಇವರು ಇಂದ್ರ ಹಾಕೆ. ಗಿರ್ಜಾ ಮುನ್ಸಿ ಭಯ್ಯ तो ಇನ್ನೇ ತೋ ಕಾಜೆ ಇಂದ್ರ ಕುದಲೆ ಕಮ್ಮಿಲೆ ತನ್ನಿಟ್ಟು ಅಂಬಿಕೆ ಜಲಪ್ರತಿ ಅನ್ಲೆ ಇನ್ನು ಬರ್ಚ ಇಂದ್ರ ಹಾಕೆ. ನೀಮ್ ಈ ಅಣ್ಣಿಗೆ ಅಡ್ಡನ ಡೋಕ್ಲೆ ಇಂದ್ರುಟೆ ಕಾಜೆ ಕುದಲೆ ಇನ್ನು ಬರ್ಸ್ಕೆ ಒಪ್ಪನೇರಂತೆ ಇಂದ್ರ ಹಾಕೆ. ಈ ಸುಮಸ್ಕಿ ಕೋಕನೆಟ್ ಮಾಕೊಂದು ಸುಮ್ರಾರಿ ಸುಮ್ರಾರ್ನೇರ್ ಚಾಮೆ ಪಾಡ್ನೇರ್ ಅಂತೆ ಮಾಕೊಂದು ಈ ಸುಮ್ರಾರ್ನೇರ್ ಇಂದ್ರಗಾಕ್ತೇರ್ ಉಪ್ಪಾಸಿ ಸುಮ್ರಾರಿ ಕೇಕ್ನೇರ್ ಅಬೇರ್ ಇಂದ್ರಗಾಕ್ತೇರ್. ಹತ್ರ ಮಂಜೇರಿ ಎಡಿ ಮಂಜೇರಿ ಬಾ ನಿಂಕೋಕ ನೇಡಿ ಇಂದ್ರಗಾಕ್ತೇನ್ ಇಂದ್ರಗಾಕ್ತೇನ್. ಅದಕ್ಕೆ ಈ ಸುಮಸಿ ಇಂದ್ರಾಗಿ ಪಡಿಸಿ ಎತ್ತರ ಪಡಿಸಿ. ಅಂತೆ ಅವಡಿ ಯೇಸು ಆಬೇರಿನ ಅವಡಿಯಾ. ಈಸು ಆಬೇರಿ ನೋಡಿಯಾ. ಏನ್ ನಿಮ್ಮೆನ್. ಏನ್ ನಿಮ್ಮೆನ್ ಉಗ್ಜೋಯಿ ಅವಡಿ. ಮಲ್ ತಗಾದೆ. ಪುನ್ ಪುನ್ ಜಗೇನೋ ತಂಕಿ ಬಿಡಿಯು ರಾಜ್ ಕಂಡ್ರೋ ಮೆಚ್ಚೆ. ಒಕ್ಕೆ ಅಲೆನೋ. ಎಂಗೇನ್ ಏಳನೇರ್ ನಿಮ್ 12 ಜನೇರೋ ಬರ. ರಾಜ್ ಕಂಡ್ರೋ ಮೆಚ್ಚೆ ಒಕ್ಕೆ. 12 ತೊಕ್ಕ ಇಸ್ರೇಲೇರ್ ಕಿ ಸಬನ್ ಆದೆ. ಹಲ್ಲೆಲೂಯಾ. రెండోದು ಈ ಸುಮ್ಮಸ್ಕಿನ್ ಕೋಕನೆ ಅಡಿಯಾರ ಬೇರಿಗೆ ಇನ್ನೊಂದು ಆಸೆ ಏನೆಂದ್ರು ಬರ ಇನ್ನು ರಾಜ್ ಕಂಡೋಣ ಹೆಂಗ್ಸಲ್ಲ ಕ ಅಂತೆ ಸಬ್ಬಾನಾದೆ ಬಾರ ತೋಕರ್ಗೆ ಸಬ್ಬಾನಾದೆ ಅನ್ಲಿಕ್ಕೆ ಒಂದು ಆಸಿಕೆ ಬೇ. ನಾವು ಈ ಗಂಡಿ ಬಾಗು ಈ ಕಣ್ಣೆತ್ತಿ ನೆರಳು ಬಾಗು ಆಸಿಕೆ ಟುಂಡುತ್ತಿ ಕೊಳ್ತ್ರಿ ಬಾ ಗಂಡಿ ಬಾಗು ಕಣ್ಣೆತ್ತಿ ಗಂಡಿ ಬಾಗು ಆಸಿಕೆ ಸೇತ್ರಿ ಗೊಟ್ಪರ ಬಾ ಅಂತೆ ಪೈಸಾ ಮೆನ್ನು ಪೈಸಾ ಕಣ್ಣು ಎತ್ರಿ ಕಣ್ಣುಟೆ ಮೆರಗ ಬಾಗು ಆಸಿಕೆ ಹುಬ್ಳಿ ಕಣ್ಣೆತ್ತಿ ಪತ್ತಿಯಾರ್ ಕಣ್ಣೆತ್ತಿ ಅದೇ ಗೋಸಾಯಿನ್ ಪತ್ತಿಯಾರು ಲಜಾರೆ ಗೋಸಾಯಿನ್ ಪತ್ತಿಯಾರು ಲಜಾರೆ ಅಡ್ಸೆರಲ್ಲ ಗೋಸಾಯಿ ಜರು ನಮೇನ್ ಆಸಿಕ್ ನನ್ನೆನಿ ಅಂತೆ ಗೋಸಾಯಿ ಇಕ್ಕಿನಿ ನಮೇನ್ ಆಸಿಕ್ ನನ್ನೆನಿ ಆದಿನ್ ನಾಮು ತುಂಡುತ್ತೇಕೆ 3 ಪಾಯಿಂಟ್ ಎಂಡೋ ದೊಡ್ಡ ಆಸಿಕೆ ಗೋಸಾಯಿ ಚಿ ಮಲೇರಿ ಹಲ್ಲೆಲೂಯಾ. ಇನ್ನೊಂದು ಆಸಿಕೆ ದೊಡ್ಡ ಆಸಿಕೆ ಅದು ಇನ್ನೊಂದು ಬೈಬಲ್ ಕುರಿತು ಕೊಡಿ 100% मतलब 100 गुना ज्यादा 100 गुना ज्यादा आशिक ने ಅದು ಇನ್ನೊಂದು ಜಗನ ಕೃಪೆ ಕೊಡಿ 1000 ಗುಣ मतलब ಗಡಿ ಆಸಿಕೆ. ಅದಕ್ಕೆ ಮತಲಬೇ ನಮ್ತುಂಡೆ ಇದಕ್ಕೆ ಮತಲಬೇ ದೋ ಗುಣ ಮತಲಬ್ ಎಂಟು ಕೊಸರೇನ ಏಕ್ ಬೋರಾ ಬಿಸಿರಿಂತನು ದೋ ಬೋರಾ ಕಾಕಂಟು ಲೇ ದಾ 100 ಬೋರಾ ಕಾಕಂಟು 1000 ಬೋರಾ ಕಾಕಂಟು ಲೇ ಅದಕ್ಕೆ ಮತಲಬೇ ನಮ್ಮನೆಗೆ ನಾವು ತುಂಡು ತೆಗಿರಿ ನಾನು ಗೋಸಾಯಿ ಮಲೇರಿನ ಆಸಿಕ್ ಮನಿ ಹೇಳು ನನಗೆ ಜಕ್ರಿಯ ದೊಡ್ಡ ಹಾಸಿಕ್ ನನ್ನ ಅದಕ್ಕೆ ಬಂದನು ಕುರುಪೆ ಕೊಡಿ ಜಕ್ರಿಯ 9 12 ಪಡಲ ಮೇನ ಜಕ್ರಿಯ 9 12 ಪಡಲನು ಕುರುಪೆ ಅದು ನಮ್ಮ ಈ ಪಡಿ ಅದು ನಮ್ಮ ಮೇಲೆ ಇಸ್ರೇಲ್ ಜಾತಿ ಮೇಲೆ ಆಬೇರ್ತು ರಂಗುರಂಗಿ ಡಗ್ರ ಕಾಜನ್ ಕುದಿಯಾರನಿ ಗೋಸಾಯಿ ಆಬೇರಿ ಇಂದ್ರ ಕುದಿಯ ಆಬೇರಿ ಈಗ ಸಜ್ಜನ್ ಶಿಕ್ಷ आणि ನನ್ನನ್ ರಾಜ ಲೋಕರ್ ಬರ್ಸ್ಕೆ ಆಬೇರಿನ್ ರಾಜ್ ನನ್ಯ ನನ್ನನ್ ರಾಜ ಲೋಕರ್ ಬರ್ಸ್ಕೆ ರಾಜ್ ನನ್ಯ ಕೋ ನಬಿ ಮಲೆ ರೆಕ್ಕೆ ಮಲೆ ಲೆಗಾ ಗುಮೆನರ ಕಿರ ಗೋಸಾಯಿ ಬಹ ಕಿರ ಆನ್ಕೆರ್ ಲೆಗ್ ಲೆಗತ್ರಿಯ ಅಂತೆ ಗೋಸಾಯಿ ನಿಮೆ ದುಬಡಾ ಹಾಸಿಕೆ ಚಿಯನಿ ಆನ್ಕೆರ್ ಲೆಗ್ ಲೆಗತ್ರಿಯ ಕಿರ್ನೋ ಗೋಸಾಯಿ ಬಹ ಕಿರ್ನೋ ಗೋಸಾಯಿ ನಿಮೆನೆ ಇಷ್ಟನೇ ಹಾಸಿಕ್ ನನ್ನಿ. Dobra asikin ibai mine. Zakariya. Zakariya તો 9 મુલી 12 પડેલા. 7 minute. O asrarle droku erumur per nimki beda kira e nime dobris e dobris eru kirtre ಆನ್ ಇನೆ ಮೆಂತ್ರಿ. ಏಳು ಅದು ಅವಡೆ ಕೋಕೋಕ ಅವಡೆ ಬಡಿದ್ಯೋ ಏಳು ಹಾ. ಓ ಆಸರಾಲೆ ಡೋಕು ಎಡಗುರ್ ಪೇರ್ ನಿಮ್ಕಿ ಬೇಡ ಕಿರಾ ನಿಮ್ಕಿ ಬೇಡ ಕಿರಾ ಏ ನಿಮೆ ದೊಬ್ಳಿಸ್ ಏಳು ಕಿತ್ರೆ ಏ ನಿಮೆ ದೊಬ್ಳಿಸ್ ಕಿತ್ರೆ ನಾನೇ ನಿನ್ನೆ ಮೆಂತ್ರಿ ಮೆಂತ್ರಿ. Hallelujah. Gosai bahat nam kiritano gosai name Hubli ಸಾಸಿಕೆನ್ಸಿಯಲ್ಲಿ ಆಸಿಕೆನ್ಸಿಯಲ್ಲಿ ಅಂತೆ ಮತ್ತಿನ ಹೇಳೋದು ಜಗನ ಗುರುತ ಕೊಡಿ ಆ ನೆರಗಬಾಗು ಆಸಿಕೆ చేయని కైకల ఆసికే చేయని ఏంటి ఉంది మెరగబాగు ఆసికే అంతే కైకల బాగు ఆసికే ఏంటి సింహం గోసాయి నమే అట్టే. హల్లెలూయా. అంతే 100% ఏడు 100 ಗುಣ ನಮೇನ್ ಆಸಿಕ್ ನನ್ನೆ ಅದಕ್ಕೆ ಬಂದೇನು ಗುರುಕೆ ನೋಡಿ ಅಂತ ಈ ದೊಬ್ಬಡಕ್ಕೆ ಬಂದಂತೆ ಈ ದೊಬ್ಬಡಿ ಸಾಸಿಕೆ ಅಯ್ಯುಬೆ ಬಾ ಅಯ್ಯುಬೆ ಆತು ಗೊಟ್ಟಲಿ ಉಗ್ರಿ ಆಹಿ ಅಂತೆ ಗೋಸಯ್ಯ ಕೀರ್ತ್ರಿ ಅಪರನು ದೊಬ್ಬಡಿ ಅಲ್ಲಲ್ಲಿಯ ಗೊಟ್ಟಲಿ ಉಂಗ್ರಿಯ ಊಟೆ ಉಂಗ್ರಿಯ ಐಗೆ ಎಳೆದ ಉಂಗ್ರಿಯ ಐಗೆ ಒಯ್ದ ಉಂಗ್ರಿಯ ಬಡದೆದ ಉಂಗ್ರಿಯ ಗೊಟ್ಟಲಿ ಉಂಗ್ರಿಯ ಅಜ್ಜನ್ ಅಜ್ಜನ್ ನೋಕಿಯ ಆ ಸಿಂಗಡೆ ಮಂಜ ಅಯ್ಯುಬೆ ಪೂರ ಸಿಂಗಡೆ ಮಂಜ ತನಿಗೊಂಡೆ ಸೈತಾನೆ बसाई बहन हुकुमेन कापते ಅಂತೆ आहे ಪೂರ ಠಾಕಿ होती ಅಂತೆ आहे दुपरे ತಿರುಗಿ ಅಂತೆ ಗೊಟ್ಟಣಿ ನಾಟಿಯ ಮಕ್ಕಳನ್ನೆಲ್ಲ ಡಾಂಗ್ ದೂರೆ ಬರ್ತಾರೆ ಅಂತೆ ಆ ತೋ ಏಡು ಅದನ್ನ ಕಟ್ತ್ರಿ ಆ ಜಗಲೆ ಏಡು ಉಗ್ಜೊತ್ತ ಮಂಜಿಗೆ ಅದನ್ನ ಕಟ್ಟಿ ಅಪರನು ಬಸಾಯಿ ಹೈ ಒಗ್ಗರಣೆ ಕಿರ್ತ್ರಿಯ ದುಬ್ಳಿಸ್ ಕಿರ್ತ್ರಿ ಅಲ್ಲಲಿಯ ಕುರುಪೆ ಕೊಡಿ ಗೊಟ್ಟಲಿನ ದೊಬ್ಬಡ ಆಗುದು ಏನೊಂದು ಡೋಕಿಯ ಅದಿಂತೆ ದುಬ್ಬಡ ಗಚ್ಚ ಗೋಸಾಯಿ ಜಾರು ನಮಗೆ ಆ ಸಿಗ್ನಲ್ ನಮ್ ತಾಕಲಿನ ಕಟ್ಕೆ ಏಕಿತ ಬರನು ಲೆಗ ನಮ್ ಆಸರಾಕೆ ಡೋಕೆ ಗೋಸಾಯಿ ಹುಬ್ಳಿನ ಬಿಚ್ಚಿರ್ತಲ್ಲ ಏನು ಹಲಲಿ ಹಲಲಿ ಅನ್ಕೆ ಗಿರ್ಜಾಕೆ ಡೋರನ್ ಬಿಂತಿರ್ಕೆ ನಿಂಗೆ ಇಂದ್ರ ಇಂದ್ರ ಹೇಮಲ ಎಂತು ಕಮಿಟಿನೇ ಡೋಕೆ ಎಂತು ಗಿರ್ಜಾ ಮುಂಚಿನೇ ಡೋಕೆ ಇಂದ್ರ ಡೋಕೆ ಇಂದ್ರ ಹೇಮಲ ಅನ್ಕೆ ಡೋಕೆ ಹೆಂಗೆ ಉಂಗ್ರಿಯ ಹಿಂಗೆ ಅಟನ್ ಈದ್ ಮಲ್ಲ ಆದ್ ಮಲ್ಲ ಆ ಕಾಕ್ಲಿ ಪರನ್ ಕಟ್ಗೆ ಪರನ್ ಏಕ್ನೆ ಪರನು ಗೋಸೈನ್ ಉಗುಜೋತ ಮೆಂಜಿಗೆ ಡೋಕ ಉಗುಜೋತ ಮೆಂಜಿಗೆ ಡೋಕ ಕಾಕ್ಲಿ ಬರಿಲ ಮಲ್ಲ ಕೆಯಮಟ್ಟ ಕಾಕಲಿ ಬರಿಕಿರಿ ಬೇಗಿ ಯಜ್ಞಾನಿతో ಮಾಕೊಂದು ಬೇರು ಅರ್ಗಿ ಅಂತೆ ಬೇಡಿ ಬೇರು ಎತ್ತೇನಿ ಜಾಡ ಪೋಯಿ ಅಂತೆ ನೀಡು ಮೆನ್ನಿ ಟೋಕೆ ಬೇಯಿ ಅಂತೆ ಕೊಂಡೆವು ಬೇಯಿ ಬೇಯ್ಲಿ ಮಲ್ಲ ಬೇಯಿ ಗುಟ್ಟು ಬರ ಬರಾಬರಿ ಬೇಯಿ ಗುಟ್ಟು ಬರ ತಿಸರಿ ಉಟ್ರಿಗೆ ಬೇಮೆ ಡೋಗತ್ ಬಾರಿ ದಿನೇ ಜಾಡ ಪೋಯಿ ಡೋಗತ್ ಬಾರಿ ಅಬೆ అందుకే ಎತ್ತಾರ್ಪೋ ಮೆಣ್ಣುಸೆ ಉಜನು ನಮ್ಮ ಗೋಸಾಯಿ ನೇರನ್ನು ಚಿನ್ನತಿ ಬಾರಿ ಮತ್ತೆ ಸಿಂಜಾಳೆ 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 ಇಂದೋಕೆ ತಾನು ಗೋಸಾಯಿ ಪತ್ತಿಯರೆ ಹೆಂಗೆ ಆ ಬೊಟ್ಟು ನೀ ಬೈದ್ಯಾ ಹೆಂಗೆ ಇಂದ್ರೇನ್ ಜರ್ತಲ್ಲ ಗೋಸಾಯಿ ಜರ್ತಲ್ಲ ಅಂದ್ರೆ ಕುಸ್ತೆ ಗೋಸಾಯಿ ತಮೇ ನಮ್ಮೆ ಕಾಕಲಿ ಬಾರಿ ಆ ನಮ್ಗೆ ಪತ್ಯಾರೇನು ನಮ್ಮ ಹೇಳಿ ನೋಕೋತಿ ಕಾಕಲಿದು ನಮ್ಮೆ ಜರೂರ್ ನಮ್ಗೆ ಪತ್ಯಾರೇನು ಯಜ್ಞಾನಿ ಚಾಂದಿ ಎಕ್ಕಿನ ಬಿಚ್ಚಿರ್ನೆ ಮೇಂದಿನ ಬರನು ಚಿಚ್ಚಿನ ಬಿಚ್ಚಿರ್ನೆ ಅದು ಗಾಡಿ ಚಿಚ್ಚ ಕಟ್ಕೆ ಬರಿ ಸೋನನ್ ಚಿಚ್ಚಿನ ಬಿಚ್ಚಿರ್ನೆ ಗಾಡಿ ಸೋ ಚಿಚ್ಚೆ ಕಟ್ಕೆ ಬರಿ ಅಂತೆಸಿ ಅದು ಮಲ್ಕಿ ಗಂಡಿನೂ ಲಗಿ ಬಾ ಚಿಚ್ಚಿನ ಕಬ್ಬರ್ಲ ತನ ಮಲ್ಕಿ ಗಂಡಿನ ಲಗಿ ಆ ಕೈಗಳಿಂದ ಚಾಂದಿನಂತೆ ಅಂಡಿನರಂತೆ ತುರಂತ ಒಂದಕ್ಕೆ ಇನ್ನು ಗೀತೆ ಪರಿನೇ ಮಲ್ಲ ಆ ಚಿಚ್ಚಿನು ಕಬೆ ಕಾಕ್ಲಿ ಬರಿ. ನಮ್ಮೆ ಪೂರ ಹಡಸ್ರು ಮತ್ತಲ ಪತ್ಯರು ಹಡಸ್ರು ಮೇನ್ ಜೊತಿಸೆ ಇಕ್ಕೆರ ಅದನ್ನು ತಿಳ್ರನೆ ದೋಸೆ ನಂಬಿಕೆ ಇಕ್ಕೆರ್ ಬಡಿಯಾರ ನಿಮ್ ಬಡಿಯಾರ ಅಂಬಿಕೆ ಹೋಗುವರೆ ಹಾ ಬಡಿಯಾರ. ಹಲ್ಲೆಲೂಯಾ. ಆಚೆ ಹೇಳು ಅದಕ್ಕೆ ಏಕ್ಸು ಗುಣ ಗೊಸೈ ನಮ್ಮನ್ನ ಸಿಗ್ತಾನೆ ಅದು ನಮ್ಮ ದೊಬಡಿಸ್ ನನಗೆ ಏಕ್ಸು ಗುಣ ಮರ್ಕೂಸ್ ಎಗ್ಗ 10 ಮುಲಿ 30 ಪಡಲ. ಮರ್ಕೂಸ್ 10 ಮುಲಿ 30 ಪಡಲ. Sau dobra katrike ada undok leri ante undok liri tehori ante ponderi keten ante kakli no hake ante merge no juga jugi ujen hake. ಒಬ್ಬ ಕಾಯ್ಕಲ್ನು ಏನಂದು ಕತೆ? Sau dobra. ಸಾವು ದೊಬ್ಬಡ. ಅಲ್ಲೆಲ್ಲಿಯ ಏನೊಂದು ದೊಬ್ಬಡ ಏಳೂರಿ ಜರೂರ್ ಗೋಸಾಯಿ ಬಾ ಕೈಗಳಿಗೆ ಹಾಸಿಕೆನು ಚಿಯೆ ನರಗಳಿಗೆ ಹಾಸಿಗೆವು ಚಿಯೆ ಅಂತೆ ಇಸಹಾಕೆ ಡೋಕಿಯ ಅಂತೆ ಉತ್ಪತ್ತಿ 26 ಮುಲಿ 12 ಪಡಲನ್ನು ಕುರಿತ ಕೊಡಿ ಎಸ್ಸ ಅಕ್ಕಲ ಮಂಜಿ ಅಪ್ಪರನು ಇಸಹಾಕೆ ಚಾಸ್ನನಿಯ ಅಕ್ಕಲೇನು ಅರ್ಗುಲ್ಲ ಮರಗಿ ಅರ್ಗುಲ್ಲ ಎಸ್ಸ ಜವಾಲೆ ಅಪ್ಪರನು ಅರ್ಗೆನಿಲ್ಲ ಆಚೋವೆ ಉದುರುಬಟ್ಟೆ ಚಾಸೆ ಮೆನೆನಿಲ್ಲ ಆಚೋ ಪರನು ಇಸಹಾಕೆ ಬೈಬಲ್ನು ಪದ್ಯರು ಅಬ್ರಹಮಕ್ಕೆ ತಂಗದ ಇಸಹಾಕೆ ಎದುರುಗುದಿಯ ಚಾಸ್ ನನಿಯ ಅನ್ಲೆ ಕುರಿತೆ ಕೊಡಿ ಆ ಏನೊಂದು ಕಾಕ ಅದನ್ನ ಪಡಿ ಉತ್ಪತ್ತಿ ಜರ್ಮನ್ 26 ಮುಲಿ 12 ಪಡಲ. Mene Isake sino dok no bihenin chagia. ಆ ದೇಶನು ಏಕೆ ಆ ದೇಶನು ಡೋಕ್ನು ಅಂತ ಬಿಹನಿನ್ ಚಾಗಿಯ. Yehuwa lahen ಯಹುವಾದ ಹೆನ್ ಗೋಸಯ್ಯ ಹೆನ್ asik nania Asik ನನ್ನಿಯ ani a bacherino sau dobra kosia. ಕೊಸ್ಸಾ. ಅಯ್ಯ. Oh, kosa. ಹೊಸ ಹೇಳು ಮೊದಲ ಆತು ಸೌ ದೊಬ್ಬಡ ಆಸಿಕ್ ಮಂಜ ನನ್ನ ದೇಶ ಜಗ್ಗಿನ ಆಗೋಲ್ಲ ಕೈಗ್ಲಿಕ್ ಬಂದ್ರೆ ಆಗೋಲ್ಲ ಆಚೋ ದೇಶ ನೆಗ್ಯ ಅನ್ನು ಆ ಸೌ ದೊಬ್ಬಡ ಆಸಿಕ್ ಇಲ್ಲ ನೇಡ ಈ ಸಂಗಲ್ ಡೋಕ್ಯ ನೇ ಚಿಚ್ಚ ಚಿನ್ನೆ ಯೆಹೋವ ಗೋಸಾಯಿ hallelujah hallelujah Gosai ಹೊರತೆ ಆಸಿಕ್ ನನ್ನಿದ್ದಾನು ಮಲೆ ರಾದಿನ್ ಟೇಕ್ ಕೋಲ್ಮೆ ಜರೂರ್ ಗೋಸಾಯಿ ಆಸಿಕ್ ನಲ್ಲಿ ತಬೇಲಿ ಗೋಸಾಯಿ ಎಲ್ಚಿಲೆ ಡೋಕತಿ ನಲ್ಲಿ ಅನ್ನಿಗೆ ಗೋಸಾಯಿ ಮಲೇರಿನ ಆಸಿಕ್ ನಲ್ಲಿ ತಾನಿ ಗುಟ್ಟೆ ಮಲೆ ಆಸಿಕೆನ್ ಅಮ್ಮನು ತುಂದನೆ ಅಮ್ಮೆ ಅಂಪ ಹೊತ್ತುಂದನೆ ಅಮ್ಲೆ ಹಾರಿ ಆಸಿಕೆ ಎಂದ್ರಲೆ ಹಾರಿ ಅಮ್ಲೆ ಹಾರಿ ಅತ್ತನ ದಿನ ನಿಮ್ಮಲ್ಲ ಅತ್ತನ ಕೇಪೊಂದು ಅಮ್ಲೆ ಹಾರಿ ಅಪ್ತಾನು ಕೇಕ್ ಬಂದು ಎಂದಿರ್ಲೆ ಹಾರಿ ಅಮ್ಮಲೆ ಹಾರಿ ಕೇಕಿ ಗೋಸೈ ಆಸಿಗೆ ನಮ್ಮಿ ಅಂದೆ ಆಸಿಗೆ ಟೆಟ್ಟನು ಬೇಹುಲ ಅಂದೆ ಉಡುಪ್ರು ದೊಕ್ಕಡಿ ಉಡುಪ್ರು ಆಸಿಗೆ ಬಿಚ್ಚಿನ ಕೇಕಿ ಅದೇ ಗೋಸೈ ಆಸಿಗೆ ನಮ್ಮಿ ಅಲ್ಲಿಗೆ ಅಮ್ಮು ಬರ್ಚ ಬರ್ಚಲೆ ಮಲ್ಲ ಬರ್ಚ ಸಡಕೆ ಬರ್ಚ ಮತ್ತೆ ಅಡ್ಡ ಬೇಗಿ ಪರಿವಾರ ಬೇಗಿ ಮಕ್ಕಳ ಹೋಗ್ನೆ ಅಂದೆ ಸರ್ಕಾರಿ ಬಾಬಾ ಗಡಿ ನಮ್ಮೆ ಹಾಸಿಗೆ ಬರಿ ಗೋಸೈ ಹಾಸಿಗೆ ನನ್ನಿ ಬಾ ಅಗದು ಬೇಲ ಸರ್ಕಾರಿ ಬಾಬಾ ಅಗದು ಬರ್ಚಾರಿ ಮಲ್ಮಜಿ ಆಡ್ಸೋಲ್ಲ ಸೋಲಾರ್ ಆ ಇಂಜಿನಿಯರ್ ಬ್ಲಾಕ್ ಅಂತ ಅದನ್ನೇ 100 ಟಕ 100 ಕಟ್ಟ ಚಿಚ್ಚ 200 ಟಕ ಕಟ್ಟ ಚಿಚ್ಚ ಆಗಲ್ಲ ಅದೇ ಇಂದ್ರದಲ್ಲ ಆಗಲ್ಲ ಗ್ಯಾಸ್ ಚಿಚ್ಚಾರ ಇನ್ ಬೋರೇನ್ ಡೋಕೆನ ಪರ ಗ್ಯಾಸ್ ಚಿಚ್ಚಾರని ಆ ಬ್ಲಾಕ್ ಆದ್ರೆ ಹುಡುಕರ ಅದನ್ನೇ ಬೋಲೆ. ಇನ್ನೊಂದು ಕಟ್ಟ ಚೀಚ ಪೇಸಚ್ಚಿ ಕಿರಿಯರು ಆಗೋಲಾರ ಅದು ಇಂದ್ರುದಲ್ಲ ಆಗೋಲಾರ. তবে গোসাই ಇನ್ನೊರು ಮಲೆರು ಆಸಿಕೆ ಆಸಿಕೆ ಟಾರಾರುತಿ ತಾನು ಆಸಿಕೆ ನಮೆ ಟಾರಾರುತಿ ತಾನು ನಮೆ ಏಳು ಇಸಹಾಕೆ ಗೋಸಾಯಿ ಪತ್ಯಾರ್ಕೆ ಡೋಗ್ಯ ಗೋಸಾಯಿ ಆಹಿನ ಆಸಿಕ್ ನನಿ ಆಯ್ಕೆ ಚಾಸಿನ ಆಸಿಕ್ ನನಿ ನಿಂಗೆ ಓಯೇ ಗೋಸಾಯಿ ಆಸಿಕ್ ನನೇನಿ ನಿಂಗೆ ಏಳಿನ ಗೋಸಾಯಿ ಆಸಿಕ್ ನನೇನಿ ಅದು ಪೋಂಜೇನಿ ಅಂತೆ ನಿಂಗೆ ಕೈರೆ ಗೋಸಾಯಿ ಆಸಿಕ್ ನನೇನಿ ಅದು ಪೋಂಜೇನಿ ನಿನ್ ಕೈಗಳ ಬೀಸನೇ ಅಲ್ಲ ಅಂದ್ರೆ ಕೈಗಳು ಬಡಾರಿ ಓಯ್ ನನಿ ತೋ ಮಕ್ಕ ಕುಂತ್ರಿ ಆಚೆ ಕೈಗಳು ಕುಂತ್ರಿ ಏನೊಂದು ಬಿಹ ಅನ್ನೊಂದು ಬಿಹ ಏನು ನಿಂಗೆ ತಂಬಾಕು ನಿಂಕಿ ನಾಮಿನು ಇನ್ನೊಂದು ಬಿಹ ಚಿಚ್ಚ ಬರ್ಚತನು అందుకే ನಿಂಕಿ ನಾಮಿನ ಬರ್ಚತನು ಅದು ಬಡಾರಿ ಬಚ್ಚರಿ ಬಚ್ಚರಿನು ಬಡಾರಲ್ಲ ಅನಿಬಿಟ್ಟೆ ನಿಂಗೆ ನಿಂಗಾದ್ರೆ ಬಡಾರೇಕೆ ಬಡಾರೇಕೆ ಇರಲ್ಲ ನಿಂಗೆ ಇವ್ರ ಮಕ್ಕಳ लोग ಮುನ್ಸ್ ಮಕ್ಕಳ ಅಥವಾ एक बिहा ಕಾಯ್ಕೊಳ್ಳ ಸಂಜಾರ ಎಡು 100 ಬಿಹಾ ಕಾಯ್ಕೊಳ್ಳ 100 ಬಿಹಾ ಕಾಯ್ಕೊಳ್ಳ ತಾನು ನಿಂಗಾದ್ರೆ ಇವ್ರೇ ತಾನು ಆಗ ಏನೊಂದಲ್ಲ ಕಾಡೆ 50 50 ಸಂಖ್ಯೆ ಕಾಡು ಕಾಡಲ್ಲ ಕಾಡಲ್ಲ ಆಗರಿಗೆ ಮಕ್ಕಳ ಕುಂದರಲ್ಲ ಕುಂದರಲ್ಲ ಕುಂದೆ ಅಂತೆ ಆಮೇಲೆ ಜುಕ್ಕ ಚಾರ್ ಜನ ತೀನ್ ಜನರನ್ನು ಆಮೇಲೆ ಆ ಇವ್ರೇರ ಮೆನ್ನು ಅದನ್ನ ಕಾಡರಲ್ಲ ಕಾಡರಲ್ಲ ಬಡ ರೇಖೆ ಗಟ ರೇಖೆ ನತ್ತೀರ್ ಬಡ ರಾಶಿ ಅಗದು ಮಕರ್ ಡೋಕುಲ ತೆಪ್ಪನು ಗಾಡ ಗಾಡ ಮಕರ್ ಡೋಕುಲ ಇನ್ನೊಂದು ಮಕರ್ ಬಾಜಾರ್ನೆ ಡೋಕ್ನೆ ಹಲ್ಲೆಲೂಯಾ ಹಾಸಿಗೆ ಹಾಸಿಗೆ ಬಲ ಹಾಸಿಗೆ ತಾನಿಗೊಟ್ಟೆ ನಾಮ್ ಏಳು ಡೋಕೋಕೆ ತಾನು ಸೀಮಾದ್ ಬದಲಾರೆ ನೀ ನಿಂಗೆ ಗಬ್ಬಿకి ಸೀಮಾದ್ ಬದಲಾರೆ ನೀ ನಿಂಗೆ ಅಡ್ಡಾಕಿ ನಿಂಗೆ ದ್ವಾಯರಂಗ್ಲೆ అంటే ನಿಂಗೆ ಏನೊಂದು ಗಂಧನಂಗ್ಲೆ ಬೈ ಆ ಸೀಮಾದ ಬದಲಾರೆ ನೀ ಗಟ್ಟರ್ಗೆ ನೀ ನಿಂಗೆ ಸೀಮಾ ಬೀಸೇನೆ ಬಾ అంటే ಗಟ್ಟರ್ಗೆ ಇಲ್ಲ ಏಕೇನಿಲ್ಲ ಏಕೇನಿಲ್ಲ ಅಗುದು ಮಲೆ ಪೂರ ಈ ಸಂತಲ್ ಪರಗಣ ಅಂದ್ರೆ ಈ ದಮಿ ನಿಕೋ ಅಂದ್ರೆ ಆ ಪೂರ ಕೈಗಳು ಮಲೆರ್ಗಿ ಮಂಜ ಮಂಜಲ್ಲ ಮೇನಲ್ಲ ಕೋ ಸೀಮಾ ಹೇಳ್ತೀರಿ ಯಾರು ಮಲೆ ತಡ್ಡಿ అంటే ಎಫ್ಜೆ ಏನು ಏನು ಮೆಂಜಿಕೆ ಬಾತ್ರೂಮ್ ತಡ್ಡಿ ಮಂಚ ಎದುರು ಗುರುಕ್ಯ ಕೈಗಳ ಚಿಚ್ಚ ಅಂತ ಬರ್ಚ ನನ್ನ ಜಾತಿಗೆ ಬರ್ಚ ಡೋಗ್ನೆ ಇನ್ನೊಂದು ಡೋಗ್ನೆ ಜುಕ್ಕ ಜುಕ್ಕಾನು ಜುಕ್ಕ ಜುಕ್ಕಾನು ಪೂರ ಗಾಡೆ ಗಾಡೆ ಕೈಗಳೇ ಚಿಚ್ಕೆ ಕಟ್ತಾರೆ ಅವೆ ಅನ್ನಕ್ಕೆ ಅದನ್ನು ನಾವು ಡೋಕಿತ್ತಾನು ಹಾಸಿಗೆ ತಾರಾರ್ಲೇನು ಹಾಸಿಗೆ ತಾರಾರ್ಲೇನು ಗೋಸಾಯಿ ಮರಣತೆ ಹಾಸಿಗೆ ಹಾಗೂ ಹಾಸಿಗೆ ನಿಂಜಿರೋತಿಲ್ಲಕ್ಕೆ ನಮ್ಮ ಒರಿಯರ್ತ ಮೆಣಚಾಯಿ ಎಡು ಅಂತೆಸೆ ಒರಿಯರ್ತ ಮೆನ್ನುಸೆ ಅದು ಎಂದ್ರ ಬೇಣಿ ಹಾಸಿಗೆ ನಮ್ಮೆ ಬಾರಿ ಈ ಭಯ ಹೆಂಗಿತ್ತು ಭಯ ಬರ ನಿಂಗೆ ಲಬ್ತ್ರೆ ನಾನು ಏಡು ಅನ್ಲೆ ಏನ್ ಏಕಿಂತ ಅನುಸ ಏನ್ ಲಬ್ಬತ್ ಪಾರಿ ಏನ್ ಬಾ ದಿಗ್ಗ್ಯಾದಿನು ಮಳ ಏಕ್ಲಕ್ಕಿಂತ ಲಬ್ಬತ್ ಪಾರಿ ಏನ್ ಏನ ಇನ್ನು ಹೋಗಿ ಕೀಡೆ ಕೀಡೆ అని ಅನ್ನಂತೆ ಮೆನನಿ ಮೆನನಿಲ್ಲ ಏನ ಹಣ್ಣು ಕಟ್ಕೊಂಡೈತೆ ಕೀಡೆ ಕೀಡೆ ಅನ್ಲಕ್ ಬಂದು ಮೆನನಿ కట్టి అప్పరను ఇంతకీ ఎందుకు వచ్చాయి వచ్చాయి అప్పగారులు వచ్చాయి గోసాయి కట్టి అది నీంజులు జొక్కరు మెనకు చాయినా 100 ದೊಗಡ ಗೋಸಾಯಿ ಆ ಸಿಗ್ನಲ್ ಅತಿ ಒರಿಯರ್ ಪೆ ಇಂಜಿರೋತಿ ಒರಿಯರ್ ಪೆ ಕೋ ಗೋಸಾಯಿ ಉಗ್ಜೋತ ಮಂಜಿಗೆ ತಿನ್ನ ಪತ್ತೆ ಜರೂರ್ ಗೋಸಾಯಿ ಕೋಕೆ ಹೇಳ್ತಾನೆ ಗೋಸಾಯಿ ಅಬ್ಬ ನಮೆ ಆ ಸಿಗ್ನಲ್ ಹೇಳು 1000 ದೊಬ್ಬಡ ಹಾಸಿಗೆ ಅದಕ್ಕೆ ಬಂತೇನು ದೋರೇತ್ರಕ್ಕೆ ಏಕ್ ಮೂಲಿ ಎಗ್ಗರ ಪಡಲ ಇದನ್ನು ನಾವು ಹೊಂಗೆ ಅದುರೆ ಪಡಿಯೆ ದೋರೇತ್ರಕ್ಕೆ ಏಕ್ ಮೂಲಿ ಎಗ್ಗರ ಪಡಲ ಪಡಿಯೆ ದೋರೇತ್ರಕ್ಕೆ ಏಕ್ ಮೂಲಿ ಎಗ್ಗರ ಪಡಲ ಅದನ್ನು ಕುರುಪೆ ಕೊಡಿ ಈ ಈ ಮೂಸಾ ಮೂಸಾ ನಬಿ ಇಸ್ರೇಲ್ ಜಾತಿ ಮಲೇರಿನ್ ಆ ಮೂಲ ಮಂಜಿಗೆ ಚಲಾತ್ರಿಯ ಅಂತೆ ಅದಕ್ಕೆ ಲಾಸ್ಟ್ ಏನು ಬರ್ಚ ಅಂತೆ ಆಮೇಲೆ ನಾಸಿಕ್ನಲ್ಲಿ ಅಬ್ಬರನು ಗೋಸಾಯಿ ನಿಮ್ಮೇನ್ 1000 ದೊಬ್ಬಡ ಆಚಿಕ್ಲನೆ ಆನ್ಲೆ ಅದು ಎಂದ್ರ ಮತ್ಲಬೆ ಆ ಐಕೋ ಚಲಾತೂರ್ ಅಂದಕ್ಕೆ मतलब तो अद्दो बरू। मतलब अदो हाइको चलद्रो ಅಂತೆ ಅದ್ದು ಆಯ್ಕಿ ಆಯ್ಕಿ ಜಿಮ್ಮನ್ ಅಂತೆ ಕಾಡ್ಕೆರೋ ಈ ಆಬೇರಿ ತಿಸೆ ಅದು ಪೂರಾರಿ 1000 ತೊಂಬ ಆಸಿಕೆ ಪರಿ. नी माने के डोकनेर इदेते कट्टकेर अजार के बडारले राधिक येवा निमकी बेडवोर की गोसानी निमे कतकोटिया. ನಿಮ್ಮ ಅನ್ನಕ್ಕೆ ಡೋಕ್ನಾರ ಅದಿಂತೆ ಏನಕ್ಕೆ? अच्छा. हजार के निमिन आसिक गोसाई हजार के ಪಣ್ಣು ಜಂಜರ ಅನಗೆ ನಿಂಗೆ ಏಕ್ ಬಿಹ ತಾನು ಏನೊಂದು ಬಿಹ ಈ ಕಾಯಕ್ಲು ಬಾ ದೂರ ಮಲ್ಲ ಇದೆಂದ್ರು ನಿಂಗದಾರಿ ನಿನ್ ಏಡು ಪದತ್ರೇನೆ ಅಂತೆ ಆ ಬೇರೆ ಏಡು ತಂಗದಾರಿ ಪದತ್ರೆ ಅಂದಕ್ಕೆ ಅಂದಕ್ಕೆ ಎಂದ್ರ ಮೇಲೆ ಇದು ಬಡರಕಿನಿ ಸೀದಾ ಹಾಕೇಕಿನಿ ತಬೆ ಅಂದಕ್ಕೆ ಏಕನು ಬಡರಿಲ್ಲ ಬಡರಿಲ್ಲ ಅನ್ನಕ್ಕೆ ಎಕ್ಕಿ ಕೂರ್ ಮಲೆ ಏಡು ಮಲೆ ಬಜಾರೇನು ಕೈಗಲ ಕೈಗ ಕೈಗಲ್ಲ ಕೈಗಲ್ಲ ಆ ಬೇರೆ ಹಣ್ಣು ಡೋಕ್ನೆ ಸಹಾರೇನು ಕೈಗಲ ಕೈಗ ಸಹಾರೇನು ಅಡ್ಡಾಣಿ దగ్గర ಡೋಕ್ನೆ ಡೋಕ್ನೆಲ್ಲ ಡೋಕ್ಲ ಡೋಕ್ನೆ ತಬೆ ನೀನ್ ಇದ್ರೆ ನಿಂಗ ಅದಕ್ಕೆ ಚೀನೆ ಪಡಾಯಿ ಚೀನೆ ಕೋ ನಿಂಗ ಅದಕ್ಕೆ ನೀನ್ ಎಂದ್ರೆ ಏಕೆ ಚೀನೆ ಹೇಳು ದೂರಿನ ಕೇಳರ ಹಾ ಇನ್ನು ಲೋಕ ನಿಂಗೆ ದೂರ ಸೂಚನೆ ಕೋ ಭಯ ಭಯ ಬೇರ್ ಮೆಣ ನೀನ್ ನಾವ್ ಕೈಗೆ ಹೋಗು ನಮ್ಗೆ ಮತ್ತೆ ರೆಗ್ನಾನಿ ಉಜ್ನೆ ಅದಿಸೆ ನಮ್ಗೆ ಉಜ್ಜೆ ಬುಜತ್ರಿ ನಾವ್ ಕೈಗೆ ಹೋಗು ನಮ್ಗೆ ಮತ್ತೆ ರೆಗ್ನಾನಿ ಉಜ್ನೆ ಅದಿಸೆ ನಮ್ಗೆ ಉಜ್ಜಕಿ ಮೂಲ್ಮೆನಿ ಆಗುತ್ತೆ ಬೇಡವರು ಈ ತೆತ್ತಲಿ ಮೊನ್ನೆ ಇದಕ್ಕೆ ರೇಖಿಯರ ನೇ ಇದ್ದಾರ್ತು ನಮ್ಮ ಅವಕ್ಕೆ ಗಡಿ ಬಜೇರಿ ಇಲ್ಲಿ ಬಾ ಜುಡಾನ ಹೋಗಿ ಹೋಗಿದ್ದಿಲ್ಲ ಹೋಗ್ಲಕ್ಕೆ ಜುಡಾನ ಹೋಗಿ ಅದನ್ನ ಹೋಗೈತಂತೆ ಬೀಸಿ ಅನುಂಟೆ ಮೊನ್ನೆ ಮಾಂದೋಕೆ ನಮ್ ಕಿಟ್ಟೆ ಮೊನ್ನೆ ಮಾಂದಕ್ಕೆ ಜೋಗ್ಯೋಕೆ ದೊಡ್ಡ ಹಾಸಿಗೆ मतलब ಎದ್ರು ಏಳು ಏಳು ಸಿಕ್ಕತ್ತಿಲ್ಲ ಹೋಯಿನು मतलब 1000 ದೊಡ್ಡ ಅನ್ನು ಇದು ಏಳು ಆದತೆ ನನ್ನ ಕಟ್ಟು ಅದು ಪಿಸಿ ಪಡಿಯ. আচলি নিমে নাসিক নানে নানাদের যে এর এঙ্গা এঙ্গিমানে নিমকি ಸಮಸ್ತ ನಿಮ್ಕಿ ಬೋಜಾನ್ ಅಂತೆ ನಿಮ್ಕಿ ಕಂದೆಡೆ ಸಹಯೋತಿ ಪಾರ್ಯಿ. ಪಾರಿ ಇಲ್ಲ ಪಾರಿ ಇಲ್ಲ ಹಿಂದೆ. ಪಾರ್ಯಿ ಪಾರ್ಯಿ. ಪಡಿಯ ಪಡಿಯ. ಅವರಿಗೆ ಅದು ಪಡಿಯ. ಏನ್ ನಿಮೆ ಮೂಲಾರಿ ತಾರೇದ್ರೋತಿ ನಿಮ್ಕಿ. ಮೂಲಾರಿ ಟಹರೆತ್ರಕ್ಕೆ मतलब ಮೂಸ ತಂಗ್ಮಲೆ ಗೊಟ್ಟು ಇಸ್ರೇಲ್ ಜಾತಿ ಮಲೆ ಚಲತ್ರೋತಿ ಪಾರಿವಲ್ಲ ಆಲಕಿ ಆಯ್ಕಿ मतलब ಅಪಗರೆ ಬರ್ಚ ಆಯ್ಕೆ ಐಡಿಯನ್ ಚಿಚ್ಚ ಜಿತ್ರು ಇಂದ್ರ ಐಡಿಯನ್ ಚಿಚ್ಚ ನಿಂಗ್ ಏನೋ ದಿನ್ಮ ನೊಕ್ಕೆ ಸಬನ್ ಅದಕ್ಕೆ ಚಿಯನೆ ಮಲೆಲಿ 1 ಲಖ ಮಲೆ ಡೋಕ್ನೆ ದಿನ್ಮ ನೊಕ್ಕೆ ಇಕ್ನ ನನ್ನೆ ಅಪಗರೆ ಸಲಾನ್ ಚಿಚ್ಚ ಅಂದ್ರು ಇಂತ ಜುಜ್ಜುದ ಕಾಡ ಅಂತೆ ಅದು ನಿಂಗೆ ಪಿಸಿ ಚೆಲಾರಿನ್ ಮೇಂಜ ಆಗ್ಲ ಆಚುವೆ ಚೆಲಾರಿನ್ ಮೇಂಜ ತಬೆ ಆಯ್ಕೆ ಆಬೇರ್ ಕೋಲಾರ ಅಲ್ಲಿ ಇಬರಿಗೆ ಬರೇನಿ ಮತಲಬ್ ಏನ್ರು ಅದು ನಿಂಕೋಕು ನೇರೆ ಆಬೇರಿ ನಿನ್ ಬಣ ತೊಡ್ತೀನಿ ಅಲ್ಲಯ್ಯ ಅನಗೆ ಡೋಲೆ ಪೆಂತ್ರೆ ಕೈಲೆ ಪೆಂತ್ರೆ ನಿಂಕೋಕು ನೇ ಪೆಂತ್ರೆ ಆಬೇರೆ ನಿನ್ ಮೇಂಜಲ್ ಚಾಯ್ ಆಸೆ ದುಬ್ರ ಆಸೆ ನಿಮ್ಮ ನನಗೆ ಎತ್ತಿ ಕಾಸೆ ಕೂತನೆ ಕಲ್ಲೆ ಕೂತನೆ ಅಂತೆ ಆದ್ರೆ ತೋ ಅದಕ್ಕೆ ಒಬ್ಬ ನೇ ಕೂತೆ ಆದ್ರೆ ನಿಮ್ಮ ಎದುರು ಸಿಕ್ಕಾದ್ರೆ ಕೇಳ್ಕೊ ಅದು ಸಿಕ್ಕಾದ್ರೆ ಅಂತೆ ನಿಮ್ಮ ನನಗೆ ಏಡು ಡೋಗ್ನೆ ಓಣ ಬೋಲ ಡೋಗ್ನೆ ಎಸ್ ಏಡು ಡೋಗ್ನೆ ಅಂತೆ ನಿಂಕಿ ಮಕ್ಕರನ್ ಆಚೆ ಸಿಕ್ಕಾತ್ರನೇ ಇರ್ಕೊ ನಿಮ್ ಸುಮ್ರಾರ್ನೆ ಕಜಕ್ ಸುಮ್ರಾರ್ನೆ ನಿಂಕಿ ಮಕ್ಕರನ್ ಸಿಕ್ಕಾತ್ರನೇ ಇರ್ಕೊ ಮಳದಲ್ಲಿ ನಿಂಕಿ ಮಕ್ಕರ ಮೊಬೈಲ್ ನೀ ಡೋಗ್ನೆ ಪತ್ತಿಯಾರೇನ್ ಕಟ್ರೋತಿ ಚಾಯಿ ಅಂತೆ ಸೆ ಈ 1000 ಅಂತೆ ಬೇಸಿ ಗೋಸಾಯಿ ಆಸಿಕೆ ಬರೇನಿ ಈಗ ಮತ್ತಲಬ್ ಏನ್ರು ನಾಮ್ ಆವಿ ತದಿ ನನ್ನೆರಿ ಕಟ್ರೋತಿ ಚಾಯಿ ಮಜ್ಜಿಗೆ ಡೋಕಿ ಏಳು ಅಂತ ಮಜ್ಜಿ ನಾನು ಏಳು ಮಜ್ಜಿಗೆ ಚಲತ್ರಿ ಅದಿ ನಮ್ಮ ನನ್ನೆರಿ ಸಿಕ್ಕಾತ್ರೋತಿ ಮಲೇರಿ ಸಿಕ್ಕಾತ್ರೋತಿ ಚಾಯಿ ಡೋಕಿ ಕಾಪರಣ ಅಂತೆಸಿ ಇದು ಗಡಿ ಆಸಿದ್ಲೆ ಈ ದೋಬಡಿ ದುರೆಮಲ್ಲ ಏಕ್. 100 तोपडा दूरे मला गडी आसिके तानु అంటే కిసే करे కీర్తి పారి ఎప్పుడు కీర్తి ಪಾರಿ ಗೋಸಾಯಿ ಈದ್ ಮೆನನಿ ಹಿಂಗೆ ಜರು ಮೆನನಿ ಗೋಸಾಯಿ ಬಾಲಿ ಕೈಯ ಗೋಸಾಯಿ ಹಿಂಗೆ ಬಡಿ ಹತ್ರ ಗೋಸಾಯಿ ಎಂಗಿ ಪರಿವಾರನ ಆಸಿಗ್ನ ಗೋಸಾಯಿ ಎಂಗಿ ಎಂಗೆ ಬೇಯಿ ಆ ಸೀಮನ್ ಬಡರುತಿ ಸಗಬೆಯ ಗೋಸಾಯಿ ಮಳತನ ಅದು ಸರ್ಕಾರಕ್ಕೆ ಕೇಂದ್ರೀಯ ಗೋಸಾಯಿ ನಮ್ಮೆ ಈ ಸಭಾತಿ ಆಸಿಗ್ನಲ್ಲೇ ಇಂದ್ರಗೋಟೆ ನೀನ್ ಯಾವ್ದಕ್ಕೆ ತಾನು ಗೋಸಾಯಿ ಪತ್ಯಾರ್ಕೆ ಡೋಕ ಕುರ್ಮುಟ್ನ ಪತ್ಯಾರ್ಕೆ ಡೋಕ ಅಂತೆ ಕುರ್ಮುಟ್ನ ಜರೂರ್ ಗೋಸಾಯಿ ಬಾ ನಮ್ಮೇನ್ ಎಂದ್ರಗುದೇನಿ ಆಸಿಗ್ನನು ಅಲ್ಲಯ್ಯ ಅಲ್ಲಯ್ಯ ಎಡಿ ಸಭಾತ್ ಗೋಸಾಯಿ ನಮ್ಮೇನ್ ಆಸಿಗ್ನಂದೆ ಲೆಗ ನಮ್ ಕೊಟ್ರಿ ಮುಕ್ಕುಟ್ಟೆ ಅಂತೆ ಪತ್ಯಾರ್ಕೆ ಸುಂಬ್ರಾರೆ ಗೋಸಾಯಮ್ಮ ಎಂಗೆ ಆಸಿಗ್ನನ ಟೈಟಲ್ ಬಾಬು ಆಸಿಕೆ ಅಂತೆ ಮೆರಗ ಬಾಬು ಆಸಿಕೆ ಪತ್ಯಾರು ಮುಕ್ಕುಟ್ಟ ಅಂತೆ ನಾವು ಅವನಿಗೆ ಸುಂಬ್ರಾರತಿ ವಿಲಿಯಂ ಕೇವಜಾರಿ ಭಯಾನತಿ ನಮ್ಮ ಸುಂಬ್ರಾರನು ಆಗುವೆ ಕೊಟ್ರಿ ನಮ್ಮ ಪತ್ಯಾರ್ಕೆ ಸುಂಬ್ರಾರು ನಮ್ಮ ಉಕ್ಕಳಿ ಪಿಚ್ಚರ್ಗೆ ಪತ್ಯಾರ್ಕೆ ನಮ್ಮ ಸುಂಬ್ರಾರು ಸಪಾತಿ ಗೋಸಾಯಿ ನಮ್ಮ ಆಸಿಕ್ ನನ್ನಿ ಅಂತ ಈ ಸಪಾತಿ ಗೋಸಾಯಿ ನಮ್ಮ ಬಡಿಯತ್ರೇನಿ ನಮ್ಮ ಬಡತ್ರೇನಿ ನಮ್ದು ಇಪ್ಪ ಡೋಕಿದ ಆಚರಿ ನಮ್ ಡೋಕಿದ ಕಟ್ಟಿ ಏಕೋತಿ ಮಲ್ಲ ನಮ್ ಬಡ ಚಾಯಿ ಗೊಚ್ಚವಿನಿ ನಮ್ ಬಡ ಚಾಯಿ ಲಗನ ಗೋಸಾಯಿ ಸುಂಬ್ರಾರು ও গোসাই প্রভু জয় ইসু মসীহ ಇಂತಿ ದಿನೇನೋ ನೀನೇವೆ ನೀ ವಚನ ಪವೆ ಸಭಾ ಪವೆ ನೀ ಪಾವನ ನಟ್ಟೆ ಗೋಸಾಯಿ ಯೇಸು ಮಸೀಹ ಗೋಸಾಯಿ ಪ್ರಭು ನೀನು ಜಯ ಎಮೆ ನೀನು ಆಸಿಗೆ ಕಟ್ಟೊಂದಿಸೆ ತೊಡಕೊಕ್ಕನೆ ಗೋಸಾಯಿ ಬಾ ಎಟುನು they ಕೊಕ್ಕನೆ ಗೋಸಾಯಿ ಬಾ ದಾನಿ ಗೊಟ್ಟೆ ಆಸಿಕೆ ನೆವೆ ಉತ್ತರೋತಿಸೆ ಟೋಕಿ ಗೋಸಾಯಿ ಬಾ ಇವತ್ತಿರಲೆ ಯೇಸು ಮಸೀಹ ನೀನೆವೆ ಸಿಕ್ಕಾತ್ರಕ್ಕೆ ಗೋಸಾಯಿ ಬಾ ಪ್ರಭುಜಿ ನೀನೆವೆ ಅವಟನೆ ಗೋಸಾಯಿ ಬಾ ಎನ್ ಸೋ ದೊಬಡ दोबड़ी हजारों दोबड़ा चाहिए ना लौटने को सजबा प्रवेश मसीह उदय ने ने में सिखा करके ए मंगेरी नी डंटा नना वालो डोकिन को एम की अडा परिवार ने उत्तर के डोकिन को एम की जागे ने उत्तर के डोकिन को एम की राजी ने उत्तर के डोकिन को एम के तब्बे उत्तर के डोकिन को गोसजबा नीनी ने सभा पावे में कावर लगते गोसजबा प्रभु विधि के अनुसार चला ले विधि के अनुसार गोसजबा पुतले विधि के अनुसार पतियार ले वाली सगा दिया गोसजबा यीशु मसीह गोसजबा प्रभु ईद गोसजबा ईचो सभा निने प्रभु निने में सिखा के प्रभु यीशु मसीह ई सभा के अनुसार हम चला रोती नहीं सका बिया गोसजबा प्रभु निने एम इतना मेजे के मले तुरे मला विधि के अनुसार चला ले वाली नहीं सका बिया प्रभु यीशु मसीह ನೀನು ಸೋ ದೊಬ್ಬಡ ಹಜಾರೋ ದೊಬ್ಬಡ ತದೋಗಟೆ ಕಟ್ಟಕ್ಕೆ ಜಿಯೇನಲ್ಲೇ ನೀನ್ ಅವಡನ್ನೇ ಗೋಸಜಪ್ಪ प्रभु ए मेना तो बड़ा खके नो किनको एम गट्टा रे किनको ले बड़ा रे किनको प्रभु नी नागने गोसजप्पा प्रभु एम निंक्यु कुमेन मान्यम ले मान्यो केम को गोसजप्पा निंक्यु कुमचो चलारिम ले मला को गोसजप्पा प्रभु एम नी नीने सोचियोती समायन कटके गोसजप्पा नी नीने में सोचियोती समय कटके गोसजप्पा प्रभु एम इने सोचियोती चाही गोसजप्पा एम की मकै रिकिकवानो ड्रोकनेर को गोसजप्पा इकले को चलार को गोसजप्पा एम की मकर पढ़ीने ले पढ़ियो लारको एम की मकर एड़ू डोकने ले डोको लारको पढ़ाई की दूर की बात है तानी गोटे में सुमरा रहनो एड़ू डोकेनो अडानो एड़ू चलात रहनो प्रभु एम इकले को चलार डोकिन को गोसजप्पा नी में सिखातर के इन्हें सोचियोती मुकान कटके गोसानी प्रभु एम की दंगड़िया बटगेर प्रभु इकले को डोकनेर को एम की मकेर इकले को डोकनेर को ए नने कमा टेनो जगे को डिज़ाइन इकले को बेहतरीन को ए नेंकी एड़े हो ये इकले को बेहतरीन को ಎಂಕಿ ಡಾ ನೀನ್ ಎಂಕಿ ಡಾವೆ ನಿಕಲೆ को आधार न नीन को गोसा जबानी निधि पावे से आसी के चाहिए नामने प्रभु गोसा जबा निंकी सबानो वचाने नो कुरुप्पे ಕೋಡಿದ್ ಗೋಸಜಬ ನಿಂಕಿ ಮಕೇರಿನ್ ಸಿಂಜಾಣೇತ್ರ ಅದು ಮಕೇರಿನ ಒಡ್ನೆ ನಿಂಕಿ ಇಜೋರ ಬೋರಿ ಸಿಂಜಾಣೇತ್ರ ಅನ್ನೆ ಪ್ರಭು. Makero Prabhu ikle ko teo tamba kori sinyade terner ko Prabhu. Batger dagriya ikle ko sinyade terner ko. Teo tamba kori ikle ko sinyade terner ko. Prabhu ನೀನಿನ್ನೆ ಈ ಸಭಾಪವೆ ಮೇಲ್ ಕಾವರ್ ನಕ್ಕೈಗೋಸ ಜಪ. ಪ್ರಭು ಯೇಸು ಮಸೀಹ ಈ ಲೆಕ್ಕೋ ಪ್ರಭು एमे चालारोत मला गोसा जपा। एम की डानी भक्ते निकले को बेहतरीन को एम आधार ननीम ले मला को। प्रभु यीशु मसीह ನೀನಿನ್ನೆ ಮೇ ಸೋಚೋ ಖಟ್ಕೆ ಗೋಸ ಜಪ। प्रभु नीन गोसा जबा में चेवजाले प्रभु एमे गड़ी आसी के कटने तानी गोटे में उतरे किन गोसा जबा। प्रभु एमे उतरोती मला गोसा जबा नीन चेवजले गोसा जबा एमे आतो आसी के तकोती अकले मदिक नीन एमे बढ़िए गोसा जबा। देगा दुलेली बया बेर भाई बेर अदो के पोद नाम सुमरारे नाम गोसाजी निने नमे सोचियोती कटिया नाम निकले को चला डोकित को लेगा नाम नम क्या नाम परिवार नो नमे सुमरारे बेहिले मलाको नम की मकेरी नेरु जो गीत ले मलाको नम की दगड़िया मटगेर गिरजा कोरनेर ले मलाको नम की मकेर गिरजा कोरनेर ले मलाको नम की कलसिया निकले को बेही को अभी नम सोच ले देगा नाम सुमरारे तादो के पो ओ गोसा जबा प्रभु यीशु मसीह इन गोसा जबा प्रभु के पौधे में दिन बढ़िए एमे दिन बार बना प्रभु इकले को चला ठोकी को करो गोसा जबा मेरी गोसा ini karne igli बोल के गोसा जबा ये वचन पावे प्रभु गोसा जबा निकले को रुके नो रोकी को जवाले नो रोकी को प्रभु एक सगा वेच किले वाला को गोसा जबा निकले को आसी के पावे प्रभु। गोसा जबा प्रभु ऐसा जुगे की जुगे रने के प्रभु ए मक्कन गुट्टे ईले कलार डोकिन गोसा जबा इंज कद मक्कर डोकनेर गोसा जबा इंज कद मक्कर डोकनेर तानी गुट्टे ही पहली मुड़से नम की देखी ते नाम को इंज कद लेहारी मुड़से पहली नबी ते नाम को इंज कद लेहारी प्रभु ईले की समाधि नो चलारी एम की मजी रने के वो चलार बेईतानी प्रभु नी चंगले माप नाना गोसा जबा ईले को चलारी ताने निकले को ए मासी के कमें गोसा जबा प्रभु गोसा जबा नी चंगले में बाड़िए तरा गोसा जबा बाड़िए तरा गोसा जबा गड़ी जगह नो तेहो तबा कोरी तेहो गारनी तबा गारेरी जागुर्चियोनार गोसा जबा गड़ी जगह नो कीड़त के चलेकने दुकराने गोसा जबा ई पदे ने निकिना नासी के कतन गोसा जबा प्रभु एम की मल समाजे नो चलारी प्रभु में आसी के कतोती नी ने में बढ़िए तरा प्रभु इने नी ने में नी वचन पावे सिक्का के प्रभु जितना भाई बया बे बेटा बे रोकने प्रभु ಈ ವಚನ ಪಾವೆ ಬಡಿಯ ಬಡಿಯಾರಿಯರಲ್ಲೇ ಪತ್ಯಾರಿ ಪ್ರಭು ಯೇಸು ಮಸೀಹ ನೀನು ಅದೋಗುಟ್ರೆ ಇವೇರಿನ ಆಸಿಕಿನ ನಾಗಸಂಗ ಈ ಅರ್ಥ ಅದೇ ಬಾಚಾತ್ರು ಯೇಸು ಮಸೀಹ ಕಿ ನಾಮಿನೋ ಖೈರಿ ಆಮೆನ್। એનું નામ કરેલું મારામાં જોઈના વચન પર બડિયાર કે Ayano kareru nani baya sana में बड़िए त्रिया तेंगा nama एक साल एनो से भैया मलमदीनो बरी से परनो नाम अचकाई वर्चा हालत इंद्रे उठे नाम स्वागत नानोती को लेके तानी गोटे आदो के पुन नाम लेगा भैया लचकी टटू पिंटर के तपो के तरे। Adunam gawai neki gote yaptana chay hanan ay bacherino gote ke jawale bachan agawai tangno nam sumra de nante। માની સપ્તાહનો નિર્ગુટ્ટે સુમરાર પાવે મલતા નિંદ્રુગુટ્ટે ગવાઈ રૂપેનો બેની ગોસાજી બાનો તે પારીને. Ipalano gusaya balai nane Anita itu parlu layan den ho article chicken ho jawala re ne cho lahira din kene kene ante nantine ekdom tundin tani gala kaja pura dia ante ja guno lapoti poli ra goten dak abine budle budle ja guno lapoti ante se ulo lapia ne kichen te dineno ma koten te bed tamade ja guno lapola amma ulo to jawala ni kaja pura ni olaya ante kaja bablar kem tani gote kusaiwa sumra kem dosani chianku jagula pala kodi riknana sarkare ni riknana mene niko ane kaja hule cheke ante sumra kenne maka ante chatuna sare kora kora sindi karya ko. ಹೇಳ್ತಾರೆ ಗೊಸೆಗಡಿ ಕಡೆ ಗಾಡಿ ಕುಕ್ಕುರ್ದಿದೆ ಆಟಕ್ಕೆ ಅಕ್ಕಿ ಬರ್ಸ್ಕೆ ಬಂತೆ 1400 तक बते में 1.5 लाख के 15 के अते 15 के बाद मोटामोटी 10 बजे 11 बजे भेजा अते लाइन अचानक बोगा अते लाइन कार डोके तारे सही सगळे बेचा अतारे बनवाडे बेचे गुरारिया अतारे चक्की तैयार आणि ಇದ್ರಾಗ ಈ ಮಾಡ್ತಾರೆ ಕೊಡ್ನೆ ಏನಂತ ಲೈನ್ ಬೋಗದ ಲೈನ್ ಲೆಪ್ಪೆ ಪಕ್ಕಕ್ಕೆ ಹೋಗ್ತದೆ ಅದು ಟುಡೋಕೆ ಕಚ್ಚಿಯಾಗಿ ಮತ್ತೆ ಏನು ಬೇಡ್ತಾರೆ ಕುತ್ತಿದ್ದೆ ದೊಡ್ಡ ಕೇಳ್ತಾರೆ ಏನು ದಿನಕ್ಕೆ ಕಾಯ್ಕೊಂಡು ಕೊಡಿಯ ಏನೊಂದು ಗುಸ ಇಟ್ಟು ತಾರೆ ಟಕ್ಸ್ಕಿ ಬೆಚ್ಚ ಬಳತ್ರ ತಾರೆ ತಿರ್ಕಡಿ ಬರ್ಕೊಸ್ಕೆ ಕೇಳಿ ರಾತ್ರಿ ತಟ್ಟೆ ಗುಸ baca teriak pada kata bas boto kata menit baca sampai gue saya ini para garu. ಹೇಳುದನ್ನು ಏನು नौकरी में लगे जीव लगातार के ಏಕೆ ತಾಲೆ ತನ್ ಗೊಟ್ಟೆ ಏಕೆನ್ ತೆಗ್ದು ಹೇಳ್ಬೇಕು ಕುಂದಿಯದ ಅಪ್ತೋಲೆ ಯಾರ್ಯ ತನ್ ಗೊಟ್ಟೆ ಅತ್ತೆ ಹೊಸ ತಿಂತೆ ಆ ಮಕ್ಕ ನೇವ್ತರಿಯ ಡಟೇನು tikni ma konde teriya dadar no tangmani baris kidili makari dadwa nikanam piare ni nale jogtara tini ena saplare nani hal evjiya drak dengo sani etaroti saitane henge teki ha gotar ken jogo tekel ken te ma konde chochaken kapara bedakudin ante er makan tani bedanda te ho bulit ante velit maka perki barcante gosani baca terkiare en cigalondr mokako malatan kucho dendru kalki cipiar gote ale gule cantan te el mako kiria amela do elu chalaki katia tan gote narsut pola tan ni koni bayan mijetkin maktab ekiar lekin gare jagen te eklar girdam sira le baya hadian no ಈ ಪದ್ಯನ ಜಜವಾಲ kin bayan kin gare la nakam tel kin ఇది గోసానికి టాకి ఎదకు భయ ದಿನೊಂದು ಅಜ್ಜ ಈ ಚಾಲಿತಿನಿ ಕುಪಾಸ್ ದಿನೇನೋ ಇಂದನೆದ್ರು ದುಃಖ ಬರೇನಿ ಮಲ್ ಮಿಚ್ಚಾಲೆ ಆ ಸಬರಿ ಪೂರ ದಿನ ಕಸ್ ಎಳೆದ ಅದೇನೋ ಜವಲಾರ್ಕಿ ಅದು ದಾಡಿ ಕಟ್ಕಿದಂತನೋ ದಹಲ್ಲಂಗೆ ಕಪ್ನೋ ರಾತೆ ಕೊಡಿಯ ಸಾರ್ ಪೂರ ರಾತೆ ಏನಾಟ್ಕೆ ಗೊಸಾನಿ ಇಕಿನಿ ಗೊಟ್ಟೆ ಸೈತಾನೆ ಕಿ ಗಮಡಿ ಟೆಟುದೆ ಬಾಚಾ ತಾನು na kasing bise nante 100 টাকা দান enki net nitanan ke jogote durati badnan ki ಏತ್ರಿಯದಂತೆ 200 ಮಟ್ಟು ಯಾರಕ್ಕಿ ಕೊಸನಿ ಗಾಡಿಗಳು ನನೇನೇನು ಏನೋ ದಿಹಿ. Ado neki gote hi ado behi ongget sumbrare tante. Neti গোটে এত বেইতানো। ও আচ্ছা, গোড়াতে বেয়াতে গে মেটি গাওয়াই। Sakiano સ્કૂલનો પટોળાનોથી આવડી જાય તે સોમવાર દિને પટો મેજા મેનો તેતકેમ સ્કૂલે ದಾಟಿ ತೆತ್ಕೇಮ್ ಅಂತೆ ಪಟೋ ಮೇಜ ಮಾರ್ಕ್ಯಂ ಅರ್ಕ್ಯಂ ಅಂತೆ ನೀರು ಜಾನೆ ಹೊಡಾಟೊಕ್ಕೆ ಮಡ ಸಬಾಲಕ್ಕೆ ತೆಕ್ಕೆಮಂತೆ ಆದಿನೆ ಮಂದರನನ್ನು ಅಂತೆ ಆಟಿಂತೆ ಕಿರ್ಕೆಮಂತೆ ಚುಟ್ಕಿ ದೇಕಿಯ ಮತ್ತೆ ರಾಂಪುರ ಬೇಡ್ತಂತೆ ಬೆದಿ ತೀನ್ ಅಂಡೋಕೆ ಅಂತೆ ಕೆಲವರು ಸುಕುರ್ದಿನ ಬೆದಿ ಗಾಡಿ ನಾನು. তিহেন সাগা বেচা তবে নামো ইতিপারানো বাতের মান্যলার মাকের ante teho tambah koto indra kani tani gote gosani kume nagar मानस के डोकी तनी जरूर गोसानी मेचगनानी अंते बड़ा थे तबे भया गुनी डोकी तबे ई झटके की पतरस बोलतो तबे ई नमे सुमरा रे ई भया लगचकी एड़े किरला तनी गोटे किरियंता प्रभुदास भैया हो लाइने कोसेंते बाचत्रिया गोसानी अंते Rachel Bai ani Rachel Bai ನೆಕ್ತ್ರಿಯ ಅಲಚ್ಕಿ ಇವೆಲ್ಲಕ್ಕಿ ಗಾರೆಡು ಅಂತೆ അതೋ ಆಬಾಯಿ ಓಯು ಕಿರೋಲ ಅಂತೆ ಗೊಡತೆ ಬೆಡಾಕೋ ಓಯು ಕಿರೋಲ ಅದಿಲಚ್ಕಿ ಸುಮ್ರಾರ te gotere dokle alaki de. Haleluya Goswami Bharat प्रभु गुरुजी प्रभु जे प्रभु प्रभु जी जे अपने की पीछे नो हमें प्रभु जी आदमी वाले चंद्र गोस्वामी बा हमें लागे पीछे दाया प्रभु जी के उसके पिछले सप्ताह में प्रभु जी सप्ताह में काट के हमें एम जगह नो जो मुझे के बलरेनो सेलियनो निके गुनेनो जनो गोस्वामी बा निके पाक वचन में प्रभु जी हमें नाचने के गोस्वामी बा इसमें ग्यारह में होगा अंते विशेष कर प्रभु जी इस समय नो निके एरक टुकड़ी गोस्वामी बा जो गड़ी घटना ते जो निके नीचे जो गाय गोस्वामी बा अब इसके विशेष कर सुन रहे अब नुकरे प्रभु जी निनाबेन चांस के अंत अब सगाविच के इनको जवान के प्रभु जी इंते दिनो गवाई जगह प्रभु और उसके निके नामे बड़ाई मिला दे गोस्वामी बा विशेष कर सुन ना बा तो से प्रभु जी जो उदित बया के अंत जो बड़ाई लेकर को प्रभु जी अंत मतलब जी और अंत मतलब अल्लाह गोस्वामी बा शक्ति ना बा और प्रभु जी और कोशिश मैंने प्रभु जी अपने कितना नाम रखना गोस्वामी बा क्योंकि दो कितने प्रभु जी आदो टाइम नाम के रखो कर ले और दो के वर्ष के के नाम में ना दो और मैचगलर गोस्वामी बा सगा बया प्रभु जी इसमें से बा विशेष कर दुगलर ना बा जो कतनो ऐसे प्रभु जी जितना प्रभु जी हमारे गोस्वामी अपने शक्ति ना बा इवन गोटरी प्रभु जी कापा जोगिया अंते प्रभु जी प्रत्येक संडे नो गोस्वामी बर्ष लेने नापो के ले बाला सेव ले सगा बया प्रभु जी ओ गोस्वामी बादा टुगरे ना बा कैल्शियम प्रभु जी विलियम बयान रोबर्ट बयान अपने रेगनो लेख लिखते ना ना के बात्रा अंते इस समय में प्रभु जी गढ़ी मुसीबतें अंते गढ़ी बीमारी तकलीफें क्लाइमेट चेंज में नहीं गोस्वामी बाया नो बेरी सगा बया प्रभु जी सर्दी खांसी अंते अंते बीमारी छोटे अंते गोस्वामी बा बेरी गोटरी नहीं गोस्वामी बा निनी बेरी सप्पा डॉक्टर अंते प्रभु जी निंकी ग्रेडक बस ले गोस्वामी दिने निगिन सेविले अंते निगिन प्रभु जी पोगलतले सियालतले सगा बया प्रभु जी ये जो काम को सुंदर प्रभु जी समझ के नाम करें। करुणम। Edu coye tante nam chandan chadat re. Ante ne kia sabtano. Ini nauke hedis kadi barca kaci. Oh tiga. Oh roti mana oh. Edu. Gerejanya dano gosang ke danan kiya sabai bole te male danan kiya dano gosang ke danan kiya sabai bole te male danan kiya. Edu nam sumbrare. Kalajki. O मेरा डॉक्टर गोट बरतानी जिनी नेसा जबा प्रभु जी पारानो इसमसी इंति पाक दिने न गोसा जबा नी नीने मेन जमात के गोसा जबा अंतेरोती सेवियोती निन सगा बेच के मोका कटके नियन गाड़ेरु ननी गोसा जबा नी नेमेन सुरुन ते आक्रमण सगा बेच के अलाज के नियन गाड़ेरु ननी गोसा जबा प्रभु अदोयन सुमरारिंग गोसा जबा प्रभु जी सोनादुनी कटनो लेने बीमारी नो डोकनेर को दुखे नो डोकनेर को जवाले नो डोकनेर को तन अवेरिनो प्रभु नी नेत्रku गोसंजबा यीशु मसीह अंते सोनादुनी कलसियांते अदो बाहरे की कियार को गोसंजबा अनुमाने चेन्नई अंते दिल्ली अवेरो प्रभु एरो डोकलेर अधिक नी सगा बेचकु गोसंजबा अंते प्रभु ये पेंते गड़ी गडी चलात्रने अंते गडी दुकानी नोक्त्रने गडी। Police army ने किया अते गणी इंद्र इंद्र बिजनेस एनो नौकरी नो डोकने अरे नो नीन प्रभु अवेरिन ಆಸಿಕ್ ನನ ಅಂತ ಅವೇರಿನ್ ಸಗಬಿಯ ಅಂತೆ ಗುಟ್ಟು ಕಿರೋಕಿರಿ ಸೈತಾನಂತೆ ಬಾಚಾತಕ್ಕು is ಮಸೀನಿ ಕೀಟಟ್ನೋ ಸೋಪಿನ್ ಮಕೇರಿನ್ ಬೆಡ್ಡೋರಿನ್ ದುಕ್ಕಾರಿನ್ ದಂಗಡಿಯಾರಿನ್ ಬಟ್ಗೇರಿನ್ ಪಚೋರಿನ್ ಪಚ್ಗೇರಿನ್ ಗೊಟ್ಟೇರಿನಿ ಪ್ರಭು ನಿನ್ ಕೀಟಟ್ನೋ ಸೋಪಿ ಅಂತೆ ಏಕತ್ಕಿ ಮಜ್ಜೆ ಭಯ ಗುಡಿತ್ ಬಯಾನ್ ಗಿರ್ಜಾ ಕುಲ್ಸಿ ಬಯಾನ್ ಅಂತದೋ ಗಡಿ ಡೋಕ್ನೆ ಮುಲ್ಮುಲಾರ್ ಅವೇರಿನ್ ಅಂಗನವಾಡಿ ಕುದೂರಿನ್ ಸಹಾಯ ಕುದೂರಿನ್ ಮಸ್ಟ್ರೇರಿನ್ ಗೊಟ್ಟೋವೇರಿನ್ ಪ್ರಭು ನಿನ್ ಕೀಟಟ್ನೋ ಸೋಪಿನ್ ಅವೇರಿ ಸಗಾಲೋ ಕಾಪ ಜೋಗಿಯಾ ಗೊಟ್ಟೇರಿ ಸಗಾಲೋ ಪ್ರಭು is ಮಸ್ಸೆ ನಿನ್ ಕೀಟಟ್ನೋ ಸೋಪರಿ ತದೋ ಈ ಪೇಸಾ ಪ್ರಭು ಇವೇರ್ ಗಡಿ ಇಸಗನೆ ಬೇಕೆ ಕೈಗಂತೆ ಬಾಚತಕ್ಕೆ ಕುನ್ಕುನಾರವಲ್ಲೋ ನಿಂಗೆ ಚಿಚ್ಚಾರ್ ಗೋಸನವ ಪ್ರಭು ನೀನ್ ಅದೋ ನೀನ್ ದೊಬ್ಬಡಿಸ್ ಸೋ ದುಬಡ ಹಜಾರ್ ದುಬಡ ನೀನ್ ಆಸಿಕ್ ನನ್ನ ಗೋಸನವ ಅವೆ ಚಿಚ್ಚಾರ್ ಅವೆ ಕಾಟಾನೋ ಅವೆ ತಮ್ ಚುಗುಲಿನ್ ಚಿಚ್ಚಾರ್ ಗೋಸನವ ನಿನ್ನೆ ವಚಾನೆ ಮೆಚ್ಚೆ मेजे के दोबड़ा की पंतेनो से प्रभु एनी एना दोबड़ा को पारी अधि की पंतेनो उगजोई निनी एमे नासिक नना प्रभु यीशु मसीह इटिक बर्चा सुरेंद्र बयानी की चटनो सोपीन अंते पतरास दंगड़िया प्रभु वेर की परिवारेनो मकेरी वरे डोकने ಬಾಯಿ ಡೋಕಿ ಅವೇರಿ ಗೊಟ್ಟೇರಿ ನಿಂಕಿ ಟಟ್ನೋ ಸೋಪಿನ್ ಎರಡು ವೇರಿ ನಗ್ವೇತ್ರ ಅಂತೇಳಿ ಚಲಾತ್ರ ಗೊಸನಬ ಮತ್ತೆ ಗೊಟ್ಟು ಸಂಗಾಲ್ ಗೊಟ್ಟೇರಿ ಸಂಗಾಲ್ ಪ್ರಭು ನೀನೆಂ ಸಂಗಾಲ್ ಡೋಕ ಗೊಟ್ಟೆ ನಿಂಕಿ ಟಟ್ನೋ ಸೋಪಿನ್ ಈ ವರ್ಷ ಕದೆ ಬಾಚಾತ್ರ ಯೇಸು ಮಸೀಹ ಕಿ ನಾಮೀನೋ ಕಹೆ ಆಮೀನ್. ನಮ್ಮ ಪ್ರಭು ಸಿಮ್ರಾರೆ ನಾಡೆ ಬಾತ್ Raj, Brigade,